ยะนาปังกงตีลาเนชုံဆိုတော့တရားတော်ဟောမှာကိုယ်တို့မြန်မာလူမျိုးတွေအောက်ချီမလို့စီဖို့ဆိုပြီးတော့နှညမှာတညဦးအခြေခံဟောပါတယ်ဒုတိယညကြလို့ရှိရင်တော့ဝိပဿနာအဓိကထားဟောပါအခုဒုတိယမှာတွေဦးစင်းရှိမှာအဟံပန်းဒိဋ္ဌိတရဏိနာသာသတိဖြင့် ยุสุรุรก็ปี้ตั๋วไปอะไรยุสุรุนี่แหละอธิเบยก็บ่าวสุรุล่ะเลยอะอหัมมานี่ก็ปี้ตั๋วไปเลยอะล่ะบ่าได้เลยปี้ได้ย่อหมายไปอหัมมานี่ที่ติญญะตะปิสสะทีลันตมันสามีทุกขังกัตวะทีลันนิฏฐะมีบันติยุตโตยุตตั๋วไปอะอธิเบยก็บ่าได้เลย အာမဖြစ်နိုင်ဘူးနော်အဲ့ဒါပဲကုသေကအခြေခံစအောင်အထက်နေပါအောင်အောက်လုံအောင်ဖုံးဆိုပြီးတော့အထက်အထက်မဲ့တွေဖိုးလေးညံသေးနေအဲ့ဒါဒီခဏထားပါအောင်ဝိပဿနာတွေလည်းခဏထားပါအောင်အဲ့ဒါဒီကမြင့်မယ်အောက်အခြေခံဖြစ်တဲ့တိလရဲ့အခြေခံတို့မြန်မာလူရဲ့အခြေခံမဖြစ်မနေမရရအောင်အသက်လည်းလဲလဲရပါသေးဆိုတဲ့မဖြစ်မနေကိစ္စလေး အရာဒီဟိုမှာမသိသေးဘူးဆိုလို့ရှိရင်ဒုဗုဒ္ဓဘာသာတွေရပါတယ်။တမယိုးကြငိယိုးခလာဗုဒ္ဓဘာသာဝင်ဖြစ်သွားမယ်။အခုဦးသိရှိမှာတောင်းလိုက်တာအရှင်မြတ်ဖရာတဲ့ဖရာတပည့်တော်တို့အားအရှင်မြတ်တို့အမြဲတမ်းပူဇော်ပြီးနှလုံးသွင်းထဲမှာထားတဲ့ယရနာ၃ပါးနဲ့တိလတွေကိုချီးမြှင့်ပါလို့တောင်းတာဘာလို့တာလဲ။ တချမ်းလည်းပဲပါဘူးယန္တနာ၃ပါးနဲ့ဘာတောင်းတာလဲသီလဘာတောင်းတာလဲသီလပါပါယန္တနာ၃ပါးနဲ့သီလတောင်းတာအဲ့ဒါဒီဟိုမသိပဲနဲ့အဟံပါနေတိတရိနာသာနဲ့ဘုရားရှိခိုးလာတဲ့အဲ့လိုနဲ့ဟိုသေးသွားတဲ့အများကြီးပဲကိုယ်ဘာသာရဲ့အနစ်တာရာရဲ့တို့မြန်မာလူမျိုးတွေမဖြစ်မနေအသက်နဲ့လဲရင်လဲရပါစေ မဖြစ်မနေမရရအောင်ယူဝမယ်ဆိုတဲ့သိရမယ်ဆိုတဲ့အချက်အဲ့ဒီအချက်ကိုမှမသိလို့မဖြစ်ဘူးအခုကဒကာဓမ္မတွေကဒီလိုပဲဖျားရှိခိုးလာတဲ့သီလတောင်းလာတာသီလပြီးမဲဆိုပြီးတော့သွားတာသွားရအတိတ်ပဲကဘာမှမသိဖြစ်တာအဲ့ဒီအခြေခံလေးတွေကိုဦးသိန်းတို့သဘောပေါ်အောင်ယုံလုံးပေါ်အောင်ဒီညဟောပါမယ် ရှင်မြတ်တို့ကတော့အမြဲတမ်းယတနာသုံးပါးနဲ့သီလတွေထမ်းလို့ဖျားသိပြီးတော့တရားနာဖို့ဆိုပြီးတော့လာတဲ့အခါမှာအပြင်ကဝေကောင်းစားလာတွေကတော့ကြည်ပွေရှုပွေတင့်တယ်ပါတယ်ဗျာတန်တန်ပြန်ပြန်သေးသေးတတ်တတ်တန်တန်ရှင်းရှင်းလေးရှိပါတယ်ဗျာဒကာဓမ္မတွေရဲ့စိတ်ထဲနှလုံးအိမ်ထဲကျတော့လောဘဒေါသမောဟကိလေသာတွေနဲ့ရှုပ်ထွေးပြီးညှိထွေးမနေဘူးလား ဒီထွေးနေတယ်အထဲမှာတောကာရီတောသာရီလောကာရီမကျင်းတာဒါတွေမခံနိုင်တာတွေကြည်တူတာတွေဆုံးနေတာတွေကြည်ပွဲတာတွေဝန်းနေတာတွေအဲ့ဒါနဲ့နှလုံးအိမ်ထဲမှာကိလေသာတွေတောင်းကျမ်းနေတယ်အဲ့ဒီနှလုံးအိမ်ထဲမှာရှိတဲ့ကိလေသာတွေကိုဖယ်ရှားပြီးတော့အရှင်ဘုရားတို့အမြဲတမ်းကိုးကွယ်တဲ့ယရနာတွေကိုတပည့်တော်တို့ရဲ့နှလုံးတကာဖွင့်ပြီးအဲ့ဒီထဲမှာပူဇော်ထားပါရစေဖုရားပူဇော်ခွင့်ပေးပါပူ
ပြေပါဆိုတော့ရှိလို့တောင်းတာလားမရှိလို့တောင်းတာဟုတ်ပြီအခုဒီမှာပြေတာကြီးကဦးဇင်းတောင်းပြီတဲ့ရတနာသုံးပါးနဲ့၅ပါးတိလာပြေပါဖျားဆိုတာကမရှိသေးလို့တောင်းတာလားရှိလို့တောင်းတာဟုတ်ပြီမရှိသေးလို့တောင်းတာတဲ့အများကြီးတယ်အဲ့ဒီမရှိသေးတဲ့သဘောနံပါတ်၁တိလာကိုဦးဇင်းတို့စစ်စစ်ကြတော့အခုဒီထဲမှာရှိတဲ့ပြေတာကြီးဟာ တိလာလည်းမရှိသေးဘူးယန္တာသုံးပါးလည်းမတည်သေးဘူးအဲ့တော့တပြည့်တို့ကိုတိလာနဲ့ယန္တာသုံးပါးပေးပါဆိုတော့လက်ရှိအခြေအနေကိုစမ်းစစ်ကြတော့ဒီရက်ခွက်ထဲကသားပါနေရောက်ကသားကစူးပေတင်ဘူးယန်သားလေးတယောက်မွေးတော့အလိုလိုက်တော့တော့မိဘကိုမလဲမယင်ကြီးဆက်ဆံတဲ့ပတ်ဝန်းကျင်မှာလည်းပြဿနာတက်တော့ငါတော့မတနိုင်ဘူးဆိုပြီးတော့ ကြောင်းသွားပြီးတော့ဆရာတော်ထံအပ်ပြီးတော့ဘုရားတပည့်တော်သာတော်တော်မှယိုင်းနေဆုံးမပေးပါဘူးဗျာသာသနာပေါ်မှာယဟန်ဝတ်ခွင့်ပေးပါဦးဗျာလို့သွားလျှောက်တော့ဒဂါကြီးနဲ့ဆရာတော်နဲ့သဘောတူတော့သားကိုချော့မော့ပြီးတော့ကြောင်းဦးကြောင်းဆရာတော်ကြီးသွားတယ်
अगर ये बदवा गए दागा बदवा जी भूबिया मजे जी भूबिया मोह जी भूबिया सो ये अभी ये लदी ने लेठो ही डू में गाने ले गाई डू ही डू में खोई ने ले नाई में नुआ ने ले नाई में बीवास रो दादामी हो तो ये ले या सूले या सेले या हो अरा ने नाव सुनो छो मो द्वारे का जरो वो काम भी रो जाऊं द्वारा जाऊं द्वारा ने का जरो जाऊं याव तो दुगो करों तो अवे जारे हो छो भी रो देंगां पा देंगां पा भी रो बलो डाउन ने जो आमाने इतिद्रनी ना दहा डाटा दामने रा पविजा दीलं पादीलाने ले यकुलो अरहा डजा पविजा अरीलो दीला ठोबो गुरी म्यो दीलो देंगाने रा अरहा डजा कों सिम्यां ठारे आई अरहा डजा कों सुन ठाइते दी देंगां को वो सिनाइने नो देंगां बे वाप्या देंगां बे डे देंगां डाउने कों अभी सिम्यो के ने तीला ले पीवा क्या लो टाउनो होइ ने कुना दाम नहीं लाऊं ने देंगा ने अबे उधर ना कुने तीला ने सेमियां ले डो और बुधा सुरो माउंगिया ने बिरो वी मला सुबिरो नमे बियाउ ले डा अदुए बियाउ मत आऊला अदुए बियाउ मत आरो यो अदुए बिया ले बियाउ मत आरो सेका वो बियाउ आऊला बलो दुए बियाउ मत सेवा तो तीखा बो ती बदवाऊला सेवा तो तीखा बो ले ती द्वारो दाम नहीं ले फिर द्वायो फिर ने दाने शेमी घरो जाए तो बरुआ बरु घरो क्या बने ले तेंगां करो तेंगां बो इतवा करो अपना हो भी ना सेवा तो तीखा बो बाले ये सेवा तो तीखा बो उधे तेंगां करो अभी करो वो सेना भी ने तीला शीते मशीते तीला देखा शी मशी वामा मुंडी बीरो नो मिया दे नहीं दे सुरा कोई जा द्वारा अकु अभी का दागु शिकुआर ला दागा अभी उशिकुआर ते बाबलो ले सेवा तो तेंगा शीरो नहीं द्वारा ला मिया द्वारा बड़ुआ मिया ना लुबो आरुआ बड़ुआ मिया แต่นี่เนี่ยมีเนี่ยลูกกวยเปียตัวดาบาก็ขอจ่ายดาตีลาก็ขอจ่ายเลยดาตีลาบ่ลองเม็ดลูกเลยเปียอะคู่นี่มาနိုင်ငံတော်ธรรมราชจีสีตัวပြီးတော့ကျွန်တော်ညီမတို့တော့လေစိကပြီးပါခြံတက်ွက်ပြီးပါအလုပ်ပြီးပါရာထူးပြီးပါလို့ပြောရင်တိမ်မောင်းထောင်မောင်းတောင်းမောင်းများစွာဒေါ်လာမောင်းများစွာธรรมราชကြီးကလက်မှတ်ထိုးပြီးပေးရင်ပေးနိုင်တယ်စေပါတီလာပေးနိုင်လား ธรรมราชีนำแม่จีตะโกจีเดซูแกสิ้นตาจีซันธรรมราชีเนี่ยอำมาจีเนี่ยบะยะอเส้นเมนธรรมราชีอะไรซออำมายีบ่บ่ญาอูล่ะครับอืออำมายีบ่บ่อำมาติพี่จีเนี่ยล่ะเนาะอะไรตะกาธรรมราชีနိုင်ငံတော်ธรรมราชีก็บะหลอกเป้ป่าวาจีจีเยรณารีอานารีปิสิรีบะหลอกเป้ไปไหนซวนสิบาสิ သောသောဆေဝသီလအမပေးနိုင်ပေးနိုင်လားပေးနိုင်ပါဘုရားငါးပါးသီလကိုပေးနိုင်လားပေးနိုင်ပါဘုရားစဉ်းစားတော့ဘယ်အရာကဘယ်ဟာကတန်ဖိုးရှိတာလဲဘယ်ဟာကမြင့်တာလဲမြတ်တာလဲအဲ့ဒါကိုတရားဓမ္မတွေကောင်းနေသေးသေးချာချာထဲဒါဖြင့်ကောင်းပြီတဲ့အဲ့လိုတန်ဃာတွေသီလရှင်ကျတော့ရှိပါသီလားဒါမနေကျတော့ဆေဝသီလားအခုဒီထဲမှာတပါးမှမရှိသေးဘူး ကောင်းပြီတိလရှင်နေရဟန်းနေကရုံတော်ပြီးတော့တိလတွေထမ်းနေဆိုတော့ခင်ဗျားတို့ဒီထဲရပြေးတတ်ကြီးအမျိုးသမီးတက္ကမတွေကရုံတော်ပြီးတိလရှင်ဝင်နိုင်လားနိုင်ပါတယ်ခင်ဗျာဟွန်းဟွန်းကြာမို့ကဲဘယ်နဲ့လဲဝင်နိုင်ရလားနိုင်ပါတယ်ဝင်နိုင်စင်းကောင်းမယ်ဘယ်နဲ့လဲကောင်းစပင်ပေပြီးတော့လိုက်ခဲ့ဒါသနာပေါ်မှာရှင်းပါးသီလာနဲ့နေပါတက်တက်လုံးနေမလား ရောမချနဲ့ဝါဝါဝါနဲ့မလုံးနဲ့နေနိုင်လားဆိုမနေနိုင်ပါဘူးခင်ဗျာတဲ့မစွမ်းနိုင်ဘူးလို့ခေါ်တာဟောပြီနော်ဆာမင်းကိုလည်းမပွေနိုင်ပါဘူးခင်ဗျာတဏ္ဍာခါးတွေပေါင်းတာတွေလည်းမပွေနိုင်ပါဘူးခင်ဗျာမိက္ကတ်တွေလည်းမပွေနိုင်ဘူးနက္ကတ်တွေဆွဲကြည့်လေလက်စွပ်တွေလည်းမပွေနိုင်ဘူးရက်သေးရွာထဲမှာမခွဲနိုင်ဘူးယောက်ျားလည်းမခွဲနိုင်ဘူးတက္ကမလည်းမခွဲနိုင်ဘူးဒါတွေသမီးတွေလည
ตีละရှင်เนี่ยยันจ้ะတော့ชุยริยองวีริยออกုံซ้นกามกုံนี่แหละอกုံซ้นอาปัญมาสริยาปุสราเมธุนะตันวาตขอเรเมธุมีเว้ดาหอบพี่เนาะตีละရှင်เนี่ยยันนี่ตามณีจ้ะတော့ไอ้หลุเมธุมีเว้ดาสิล่ะเค้าเหมียวรู้ซ้นနိုင်ล่ะไม่ซ้นနိုင်มาหูพะยาหอบพี่เนาะไม่ซ้นနိုင်มูลุပြောတယ် ဒါပေမဲ့တိလရှင်တွေရန်နေသာမဏေကျတော့အဲ့လိုမိထုံမိဝဲတာရှိလားမရှိပါဘူးခင်ဗျာတိလရှင်တွေပါဘူးခင်ဗျာအဲတက်ကြဆိုတော့မြန်မာလူပြန်လေးလို့ဆိုစွန်းနိုင်တဲ့ပုံကိုယ်လေးဘာပုံကိုယ်လေးလဲမှန်ပါဗျာဘာလို့စွန်းတာလဲကြောက်တုံးကြီးမတော်ပြောတာလားမှန်ပါဗျာရန်သူတွေထောင်သုံးသိန်းသမကောက်တတ်နိုင်တာကိုပြောတာလားမှန်ပါဗျာဟုတ်တက်ကြီးဒါကြီးစိန်ပရဲ့ကြီးနဲ့ကုမ္ပဏီကြီးကြီးကြီးစွန်းနိ
ောင်းမရှိတဲ့ကာမဂုဏ်ရဲ့အာယုံကျက်စားရမြက်ဆိုတာသမိုင်းနေကျက်စားရပေါ့ဗျာနွားတွေကျက်စားရပေါ့ဗျာဟုတ်ပြီနော်သမိုင်းနေကြီးတွေဆိုတာကြားရရဲ့စားရပေါ့ဗျာအခုကိလေသာရဲ့ကျက်စားရကိလေသာရဲ့အာယုံဖြစ်တဲ့ကိလေသာညှို့ခံရတဲ့အဲ့ဒီကောင်းမှရှိတဲ့သမိုင်းကိုဘုရားတပည့်တို့မပယ်နိုင်ပါဘူးဗျာပယ်နိုင်ဖို့မစွမ်းနိုင်ပါဘူးဗျာစွမ်းနိုင်လားသွားနိုင်လာခဲ့ဒီမှာအကုန်ပါတယ်နော်ကတ်ကြီးရောရုပ်ရောပါတယ်သွားနိုင်တဲ့ပုဂ္ဂိုလ်ဆိုကျုပ်ကကရုံတုံးမလို့ဘယ်နဲ့လဲတတ္တိဟိလစိန်ခေါ်ရဲ့လားအဲမသွားနိုင်ဘူးတိုက်ပွဲကြပါဟမ်ဘဇအဟောင်းသားလေးရဲ့ဘာမှတတ်နိုင်တော့ဘူးကာမဂုဏ်မမီပွဲပဲလဲမနေနိုင်တော့ပါဘူးဗျာတတ်ခြင်းနဲ့တတ်မယ်ခြင်းတိုင်းလဲတတ်မယ်သန်းတိုင်းလဲတတ်မယ်ပယုစိတ်တိုင်းလဲတတ်မယ်တတ်ခြင်းတတ်မယ်ဟောသူများပြည်စီလဲခုံးရင်ခုံးမယ်လိမ်လိမ်မယ်ကာမဂုဏ်လဲပြင်မရင်လဲပြင်မပဲတိမယ်မို့မယ်နားထောင်မယ်အားရလေလေလုံးမယ်တဲ့စွန့်နိုင်ရဲ့လားမစွန့်နိုင်ဘူးဩလူချင်းတူပါလေနဲ့စွန့်နိုင်တဲ့ပုဂ္ဂိုလ်ဟာပါလဲဆိုလို့ရှိရင်အာနာပေးနိုင်တာကိုမဟုတ်ပါဘူးယာရုပေးနိုင်တာကိုမဟုတ်ပါဘူးတဲ့နော်ဒုပါတိကကောင်းတယ်ဆိုပြီးမဒုပါတိနိုင်တယ်ဆိုပြီးအဲ့လိုလည်းမဟုတ်ပါဘူးတဲ့အဲ့ဒီပုဂ္ဂိုလ်တွေလည်းကရုံးတုံနိုင်လို့လားသာသနာပေါ်တက်နိုင်ရဲ့လားသမဏကြီးတို့တက်နိုင်ရဲ့လားဒါနိုင်ဘူးရအလုပ်တွေရှုပ်လို့ပဲလှုပ်တော့မလှုပ်နိုင်ဘူးဟင်အေးအဲ့ဒါကြောင့်မလို့မစွမ်းနိုင်ဘူးတဲ့သမရာကြီးတဲ့တကိုးကြီးရဲ့လေကျွန်းတနင်းစัจကြမင်းကတော့စัจကြရင်စီးပြီးတော့အဲ့ဒီလိုလေကျွန်းကိုပတ်နိုင်တဲ့စัจကြယရဏစင်ယရဏမြင်ယရဏအယရဏတွေအများကြီးပိုင်တယ်အဲ့ဒီလိုပိုင်တဲ့စัจကြဝရင်းမန္တမင်းတော်မှ7ပါးသီလပေးနိုင်လားမပေးနိုင်ပါဘူးစဉ်းစားနော်9ပါးသီလရောပေးနိုင်လားအဲစဉ်းစားမယ်နော်ဒါပေဗျာလူပြည်လူသားဒီယရဏဒီသီလယူလို့မရပါဘူးဆိုရင်ကဲတို့လူချင်းမကြီးရဲ့နတ်ချမ်းသာနတ်ချမ်းသာဆိုနတ်ပြည်သွားပြီးတော့ကဲတရားမေကုမာကကြီးကျွန်တော်ဂျမတို့တော့7ပါးသီလထမ်းကျင်ပါတယ်9ပါးသီလထမ်းကျင်ပါ10ပါးသီလထမ်းကျင်ပါတယ်ပေးပါလို့တောင်းလို့ရေအေးဟိတ်လို့ပြောတယ်မဟုတ်ပါဘူးတရားမင်းကနော်အကုန်လုံးရွှေမှုငွေမှုရွာနိုင်တယ်လေတွေတိုက်အောင်မိုးတွေရွာအောင်အကုန်လုံးနိုင်တယ်တို့တော့လည်းပဲ7ပါးသီလ8ပါးသီလပေးနိုင်လားမပေးနိုင်ပါဘူးခရယာတရားတန်ခါယရဏ3ပါးကိုပေးနိုင်လားမပေးနိုင်ပါဘူးဒါပေတို့ဒီညယူမဲ့ယရဏ3ပါးနဲ့သီလကဘယ်သူစွန့်နိုင်တာလဲဘယ်သူပေးမှာလဲဟင်အဲအစားချောင်းလို့ခရယောင်တက်တဲ့ပုံကိုယ်ကြီးမဟုတ်ဘူးဟောပြီနော်သမရာကြီးတောင်မှမစွန့်နိုင်ဘူးဧဂရိဘယင်ကြီးမကလို့စัจဇဝရိမန္တမင်းကြီးဒီလောက်တကိုးကြီးပြီးတဲ့ပုဂ္ဂိုလ်တော်မှမစွမ်းနိုင်ဘူးလူပြည့်ကြီးကိုယရဏမို့ရွာသွန်းပြုံးနိုင်တဲ့တရားမင်းကြီးလည်းမစွမ်းနိုင်ဘူးမပေးနိုင်ဘူးဗြဟ္မာမင်းကြီးရောပေးနိုင်လားပေးနိုင်ပါဘူးဩအဲ့လိုဆိုရင်တို့တရားဓမ္မတွေဒီယရဏတွေဒီသီလတွေဟာဘယ်လိုပုဂ္ဂိုလ်မျိုးမှပေးနိုင်လဲဆိုဘယ်ဘုံမှာပေးနိုင်တာလဲလူဘုံမှာပေးနိုင်လူတိုင်းလူတိုင်းပေးနိုင်ရဲ့လားပေးနိုင်ပါဘူးဘယ်လိုပုဂ္ဂိုလ်ပေးတာလဲသံဃာတော်တွေပြီးနေတာအဲ့ဒီလို့ဆိုဒီသံဃာတော်တွေရဲ့အစွမ်းကတမရာကြီးတဲ့လေမစွမ်းနိုင်ဘူးလားစကြဝဠာမင်းကြီးနတ်တွေတရားတွေမြမာတွေတော့မစွမ်းနိုင်ဘူးလားအဲ့ဒီလို့ညာနဲ့ခွဲကြအောင်ပြီးတော့ကွဲပြားအောင်သုံးသပ်ပါတို့တရားဓမ္မတွေစွမ်းကန်နေတဲ့သံဃာတော်တွေဘူးမြင်ရဖို့ဆွမ်းလောင်းရဖို့လွယ်တဲ့ကိစ္စမဟုတ်ဘူးတော့ပေါ်ပေါ်လောလောသာသနာထုံးကတော့ပေါ်ပေါ်လောလောအောင်းမိနေတာအခုမှအမတန်ရှားပါတဲ့တော့တို့ရဲ့ပုံညာခေတ္တလေယာမီကောင်းကြီးဆိုတာဒါကိုပြောတာကဲဒီညယူမဲ့ယရဏသုံးပါးနဲ့သီလဥစဉ်ပုံချက်
ဲ့တော့ဒီသီလကိုဆယ်ဘွားသီလလဲထမ်းလဲပြီးရောအခုနေပြခင်ဗျားတို့ရက်ွက်တရားသားလေးတယောက်ဇနနစ်သားလေးသိုးဘိတ်တွေနဲ့ပုဂ္ဂိုလ်သုံးပေါင်းအနည်း20မူယူရန်ကနေတဲ့ပုဂ္ဂိုလ်ဘုနာလို့ပေါ့သာသနာပေါင်းလဲတဲ့ဆယ်ဘွားသီလလဲထမ်းသာမဏေလဲဖြစ်သွားကုန်နိုင်ငံတော်သမ္မတကြီးဦးသိန်းစိန်နဲ့သူနဲ့ရှင်းခိုးကြမယ်ဆိုဘဒုရဘဒုရှင်းခိုးအောင်သမ္မတကြီးရှင်းခိုးအောင်မလားကိုရင်လေးရှင်းခိုးအောင်နေလို့ရှိခိုးခါလာမြတ်လို့ရှိခိုးတာတာမဏေလေးကမြတ်တယ်တမရာကြီးကကဲအဲ့တော့ကောင်းပြီတဲ့နေနဲ့လူဘဝနေပြီးတော့မြတ်တဲ့မြင့်တဲ့တာမဏေဘဝတို့ရောက်မသွားဘူးလားမသွားပါဘူးဗျာဘဝပြောင်းမသွားဘူးလားမသွားပါဘူးဗျာဘဝပြောင်းတာနေပြီးတော့ပြောင်းသွားလားမြင့်ပြီးပြောင်းသွားလားအော်အဲ့လိုဆိုဘဝနေရမှာမြည်ရမြတ်ရတို့ရောက်ချင်ရင်ဘာနဲ့မြည်အောင်မြတ်အောင်လုပ်မလဲ။ဟောသဘောပေါ်ပြီနော်။တိုက်ကြီးရှိမလား။ကုံမဏိကြီးရှိမလား။စေနကကြီးစိန်ပရေကြီးရှိမလား။အဲ့ဒီယရဏာနဲ့ဘယတရားသံဃာယရဏာသုံးပါးနဲ့ဘယရဏာမြတ်။ဟောဟောသဘောပေါ်ပြီနော်။အဲ့လိုဆိုရင်မြတ်တဲ့ယရဏာကြီးဖက်ထားပြီးတော့ကျန်းကုန်တဲ့ချောင်းနဲ့နေတော့ဘာဖြစ်လဲချမ်းသာတာပေါ့ဟုတ်ပြီနော်မြတ်တာကြီးဥမာပြခင်ဗျားတို့လောကမှာသိမ့်မုံ1000တန်နဲ့စေနှလုံးကိုနော်အိတ်ထဲထည့်ထားတဲ့ပုဂ္ဂိုလ်တရားကကျန်းကုန်တဲ့ချောင်းနေပြီနဲ့ဒီပုဂ္ဂိုလ်စီးရတဲ့ပုဂ္ဂိုလ်လို့ပြောလို့ရပါမလားမရပါဘူးဟောအဲ့တော့ကျန်းကုန်တဲ့ချောင်းနဲ့နေတာကိုပြောမှလားစေနှလုံးကြီးကိုပြောမှလားစေနှလုံးကြီးရှိတာကိုပဲတခေကြီးလို့မပြောရဘူးလားသိမ်းမုံ1000တန်နဲ့စိန်လုံးကြီးအိတ်ထဲထည့်ထားပြီးကြမ်းခေါက်တစ်ချောင်းနေပြီနဲ့ဒီပုဂ္ဂိုလ်ကိုဘလို့ခေါ်မလဲတထေးလူချမ်းသာလို့ခေါ်မှာကြမ်းခေါက်တစ်ချောင်းနဲ့ကြည့်ပြောလို့ရပါမလားမရဘူးအခုလေဒုဒကာရမတွေဒုမြန်မာလူမျိုးတွေဒုဗုဒ္ဓဘာသာဝင်တွေစည်ရဲတယ်စည်ရဲတယ်လို့ပြောပြောနေကြတာတကယ်တမ်းကျတော့တော်တော်ချမ်းသာတဲ့ပုဂ္ဂိုလ်တွေဒါပဲဒီထဲမှာတော့မပါဘူးနဲ့တူတယ်ဘုရားတော်ဘုရားတရားသံဃာယနာ3ပါးနဲ့တကွာ5ပါးသီလပေးပါလို့တောင်းတာရှိလို့တောင်းတာလားမရှိလို့တောင်းတာလားဆိုတော့ဓမ္မတွေဘယ်လိုဖြေလဲမရှိလို့တောင်းတာဆိုတော့ခင်ဗျားတို့လည်းဖွင့်ချီးဟမ်ခင်ဗျားတို့လည်းကျမ်း9ကျောင်းနဲ့နေတဲ့အိတ်ထဲဗလာပဲနေဘာမှရှိတော့စင်ရင်သားတွေဖြစ်နေပြီဘဝနေနေလားမြင့်နေလားအဲဘဝနေကြနေလေအဲလို့ဆိုရင်တဲ့လောကမှာလေတဲ့အစုတ်အဖာအထည်တဲဆုံနဲ့နေရပါတော့လဲပဲယတနာ3ပါးနဲ့သီလတွေရှိမယ်ဆိုရင်ဒီပုဂ္ဂိုလ်စည်ရသားလို့ပြောမလားချမ်းသာတဲ့ပုဂ္ဂိုလ်လို့ပြောအောင်တိုက်ကြီးတဲ့သမတ်တာလားကားကြီးနဲ့ကုမ္ပဏီကြီးနဲ့သမတ်တာလားစိန်ပရကြီးနဲ့သမတ်တာလားမဟုတ်ပါဘူးတဲ့မြတ်လာတဲ့လောကသမဘုံသုံးပါးကဘာတီတိုင်းယတနာမတီတဲ့တော့တီနိုင်ခဲ့တဲ့ဘုရားတရားသံဃာယတနာကြီးကဘာတိုင်းမှာရှိသလားအော်ဒီဘာဒကဘာကုံပြီးွားရင်နောက်တော့ကဘာတသိမ်းဘုရားမပွင့်ဘူးဟုတ်ပြီနော်အဲ့လိုဆိုရင်ကဘာတိုင်းကဘာတိုင်းကြောက်တံပရမယာတွေရှိနေတယ်ဘုနာဘုရားတရားသံဃာယနာသုံးပါးရှိရလားမရှိဘူးအဲ့လိုဆိုရင်ဒုရကရမတွေဒီခန္ဓာနဲ့ယရနာကိုယူတော့မယ်တဲ့အခုဦးစင်းရှိတောင်းပြီဆိုတော့ရတော့မှာပေါ့ရတော့မယ်ဆိုတော့လောကမှာဆိုရင်နော်သိန်း900တူသိန်း1000စုကြီးပေါက်တော့ပြီလက်မကြီးလာပြီးနေဘာသာမရပဲနဲ့လက်ထက်လက်မကြီးရပြီးတကယ်သူဖြစ်မနေဘူးလားဖြစ်နေပါဘူးအဲတေချာပေါက်ငွေရတော့မှာအဲ့ဒီလိုလေးသဘောထားရတယ်အဲ့ဒီလိုညံနေသုံးသားရမယ်တန်ဖိုးတွေတန်ဖိုးတွေကိုဒီလိုရှိပါလားဒီလိုရှိပါလားလို့သိကြရမယ်အဲ့ဒါကြောင့်မလို့ဦးစင်းရခင်ဗျားတို့ဂျန္နာသုံးပါးနဲ့သီလမပွေးသေးဘူးဈေးသောဝယ်တဲ့ကမှာဆိုင်ရှင်ကလာဝယ်တဲ့ပုဂ္ဂိုလ်ဟာကျွန်တော်ပစ္စည်းကျွန်မပစ္စည်းရပြီဘလို့ရည်သွေးရှိတယ်ဘလို့ကောင်းတယ်ဘလို့အသုံးချလို့ရတယ်ဘလို့ခိုင်ခန်းတယ်လို့သူပစ္စည်းကောင်းကြောင်းအမွန်းတင်ပြီးတော့မှရောင်းတယ်လို့အခုလည်းခင်ဗျားတို့ပေးပါပေးပါဆိုရယောဂီတို့ပေးပါပေးပါဆိုရတောင်းတဲ့ယတနာသုံးပါးနဲ့သီလအကျုပ်ကလွယ်လွယ်နဲ့မပေးဘူးတန်ဖိုးဓာတ်တန်ဖိုးဓာတ်ကိုဖော်ပြဂုံဖိုးဓာတ်ကိုဖော်ပြအဲလိုဖော်ပြပြီးတော့ဒီယတနာနဲ့သီလတွေမရှိဘူးဘယ်လိုမကောင်းကျိုးပေးတယ်ဒီယတနာနဲ့ဒီသီလရှိသီလတွေရှိဘယ်လိုကောင်းကျိုးတွေပေးတယ်ဘယ်လိုမြင့်တယ်ဘယ်လိုမြတ်တယ်ဒီလိုဟာဆောင်းနာပါလို့တန်မှုရှိတာကိုတန်မှုရှိတဲ့အတိုင်းရှင်းပြပြီးတော့မှပေးမှာအခုပေးပြီလားပေးသေးဘူးမပေးသေးတော့ယနာသုံးပါးသီလမရှိသေးဘူးအဲ့ဒါလေးတော့ကောင်းနေတဲ့ကအဲ့တော့သီလကယနာသုံးပါးသည်တဲ့လူနဲ့နတ်နဲ့မြမာနဲ့
ရှိကြတော့လဲပဲအဲ့ဒီလူတွေထဲမှာစေဘာသီလာစင်မြန်းတာတဲ့တာမနေလေးနဲ့တရားမင်းနဲ့ကရော့မယ်ဆိုဘုရားဘုရားဘုရားယမနဲ့တွေ့ရောဘုရားကရော့ယမမင်းကြီးတဲ့လေတကူကြီးတဲ့ဘာကြောင့်ကြီးတာလဲယရနာသုံးပါးနဲ့သီလကြီးတာယမပြီးဗမာမင်းကြီးတကူကြီးတဲ့ဆိုပေမဲ့ဒီယရနာကြီးမပိုင်ဘူးဒီသီလမျိုးသူမဆိုင်ဘူးမဝတ်ဆင်ရဘူးမစင်မြန်းရဘူး အဲ့တော့နတ်ပြည်မှာနတ်သမီးတပည့်ပေါင်းတောင်းတဲ့တန်းနဲ့ချီပြီးတော့ခံစားတဲ့ဥမာကတို့လည်းသူ့မှာလည်းယနာအခုတော့သူကသောတာပန်ဖြစ်သွားပြီပေါ့ဗျာအရင်တော့သာသနာ့ဘကာလမှာတရားမင်းဖြစ်တော့သူ့မှာယရနာရှိလားမရှိဘူးမရှိတဲ့အခါကျတော့ဖျားကိုလာလျှောက်တယ်မာနဝဗျာကာသောမတိနိရောဓသမဘဝင်စားရှင်မာကသဘဘဝင်စားပြီးတော့ဒီနေ့တော့ငါဘုဒ္ဓကိုကြီးမြတ်ပါမလဲယနေ့ ဆုံးလုံးလိုက်တဲ့ပုဂ္ဂိုလ်ဒီစိတ်သူကြီးစိတ်သူကြီးကတော့ဘယင်ကြီးဘယင်ကတော့တထေးကြီးဖြစ်မှာအဲ့လိုဆိုရင်ငါဘယ်လိုပုဂ္ဂိုလ်မျိုးကြီးမွားမလဲဆိုတော့ချမ်းသာတဲ့ပုဂ္ဂိုလ်ကတော့ချမ်းသာပြီးတော့ထားတော့ငါစင်းရဲတဲ့ပုဂ္ဂိုလ်တွေကငါကယ်မယ်ဒါစင်းရဲတဲ့ပုဂ္ဂိုလ်မိုးယူရံကားတဲ့ပုဂ္ဂိုလ်လည်းမဟုတ်ဘူးတော့တရာတရားရှိတဲ့ပုဂ္ဂိုလ်ကာယကံဝစီက
ไอ้หลุนเนี่ยซุงกันถั่วเมย์ဆိုပြီးတော့ထွက်လာ ਈ တာနတ်ပြည်ကနတ်သမီးတကြမင်းအချမ်းရနတ်သမီးနေဒီမှာကတပါကြီးอ่ะအလောင်းမခံဘူးအဲ့ဒါကိုအတင်းလောင်းမလဲဆိုတော့ရှင်သွားကတပါကြီးอ่ะဒါကလည်းလက်ဖြောက်ပြီးတာဒီလက်ဖြောက်ပြီးလေမခံနိုင်ဘူးနတ်သမီးတွေလွန့်ပြစ်တာကြောက်လန့်ပြီးတော့ဒါကလည်းနတ်ပြည်ထွက်ပြေးရအောင်နတ်ပြည်လည်းထွက်ပြီးတော့တကြမင်းအခုချိန်ကတော့အလွန်တန်မှုရှိတဲ့
ตะจาเมียตุสีตาขอพี่တော့อโพကြီးအောင်ဆောင်ပြီးတော့ရှင်မာကသဘာလာမယ်လမ်းရကန်းတဲ့ယွာလီဖန်တီးပြီးတော့အဲ့မှာအဖိုးကြီးနဲ့အဖွာကြီးကိုမာကတော့အခုလူပြေလာပြီးတော့ပါလာလောက်တာ ပြုကညာလီလာရှာလာလာယရနာရီကြောက်တံပါရမီအားဒီစိနေလာကြီးတာလားဆုံးလောင်းမို့လားမှန်ပါပါဗျာနတ်ပြည်မှာရပါပါဘုသူကောင်းမှုဆက်ပြုတာနတ်ပြည်မြမပြည်မှာရလားလူပြည်မှာလားလူပြည်တိုင်းရောလူပြည်တိုင်းကဘာတီတိုင်းရောရရလားဒါသနာတီတဲ့အချိန်မှရခေါ်ပြီနော်ဒါသနာတီတဲ့ဒီအချိန်မှခင်ဗျားတို့အခုကြုံနေပြီတဲ့နေပြီအဲ့တော့မှရှင်မာကတ္တဝကြီးရဲ့ကြွလဲကြောက်ရှင်မာကတ္တဝကြီးရဲ့ဩဒီအသက်ကြီးတဲ့ အဖိုးကြီးတဲ့အသက်ကြီးတဲ့အထိတမန်အာဇီဝနဲ့နော်ဘေးရင်နေပါလားငါဒီတခါကြီးကငါချီးမြောက်မယ်ဆိုပြီးတော့ဆုံးခံရတယ်ဆုံးခံရရောက်တော့ဘွားကြီးကအဲအမေကြီးဆိုရှင်မာကသဘကြီးကြွလာတယ်ဟေဆုံးလောင်းမှုဆုံးရှိသေးလားရှိပါတယ်ပေါ့တရားမင်းလောက်ကြံနေတာနော်တရားမင်းတော့မှလူပြည်လာပြီးတော့သူ့ရဲ့ကောင်းမှုလိုချင်တော့မဟုတ်မှန်မှန်နဲ့လောက်ကြံပြီးတော့တောင်ယူရတယ်ဗျာခင်ဗျားတို့လောက်ကြံပြီးယူဖို့လ
ตาบะเนตะเป็ดกูจ้อกูโมยาเดนี่กูเดบัวเดชุเนมาขะมะรุเอ็งยิกกูซ้องกันจั่วลาดีแกสิมากะตะบายชีตั้วโลดีละตางาโรกะกู้เอ็งชีจั่วเมียต้อเลียมีก้องชีจั่วลาบีดีตามรีตีละชินเนยะหันนี่กะกระดงตုံบี้รออะฉองซานี่ดาหมอกแค่เนี่ยเมียตั้วบะยี้ตาธนาปิริกะกูณะล้องเอ็งเนมาถาบนาบี้รอ นี่กูโมยวายวายตะเป็ดกูจ้อกูชวนแน่บ่เดนินโนเดตู้พี่รอตาธนาตาวันท้านนี่ดาวาอลกาลาซาโหลาดาลาตาธนาตาวันท้านนี่ดาธนาตาวันท้านนี่ตรุมีบะเลดิโหจี้เลลุจิงต้อตู่ตองตาซีดาตาดิตะมีดิแม่เมียเดตะเทดาตะเทตะมีติละชิงยันโหเดลุกะเมียรู้จ้าฮู้ลุล่ะจ้าครับครับเมียรู้แม่บ่ฮู้ชิล่ะเนาะ အမေတို့တော်မှာတိကျဉ်ဏ်တိပွင့်ဉဏ်တမီးတို့သားတို့ကြမှာပဲဒီညင်းတော်တာပေါ့အမေဘေးရထောင်ကပုံမှန်ကျူးတော်နာလေတာသမီးတွေကြမင်းတို့သာသနာ့ဘောင်တက်ဆိုမမြတော့ဘူးအပြောခံမှာပဲကဲတိကျဉ်ဏ်တိပေါ့သူတို့ဥပဒေရတယ်တမျိုးညာသာသနာကြီးကြုံလာပြီတိကျဉ်ဏ်တိပြီပွင့်ဉဏ်ပွင့်ပြီအဲ့တော့သာသနာ့ဘောင်တက်ပါလို့ကခင်ဗျားတို့တိုက်တွန်းလားမသိဘူးเนาะအေးအဲ့တော့ကုကြီးရမယ်အဲ့တော့တန်ဃာတော
tawon thai nai mo idi za we a me me u mi we man jao la ba yi sin pi pyu chin ga ma thong ma hu
လေးပြတ်သက်ဆောင်ဤကိုကောင်းကိုရှိအောင်ဒီလေအသက်မြတ်တမမောပန်းညာဖရာသာသနာကျင့်တဲ့ပြာကိုကျင့်မှနိုင်စေဝေဒနာဟောင်းသိမဖြစ်စေရအရာပိုင်းမြတ်လေရပိုင်းမြတ်ဆိုအရိယဘုလေးပါးမှာနော်သာသနာတောင်ဝန်စာရီကျင့်နိုင်မှုတရားရီကျင့်နိုင်မှုပါတဲ့လှဖို့ပွားဖို့ဝါဖို့အားရင်ပြည့်ဖို့မဟုတ်ပါဘူးတဲ့ရာသီဥဒ္ဒံခန္ဓာရင်ပြီးတော့လေးပါးသောအရိယဘုမှာသာသနာတောင်ဝန်ထားနိုင်မှုဒီဆွမ်း
ကျောင်းမှာအောင်အမေငါ့ကြအကျိုးပြောတယ်ဝမ်းနေမြောက်ဟင်ဆင်းရှင်နာပါသလားဒါနာနဲ့ကြည်ဒနာနဲ့မြင်ဒနာနဲ့ပြောဒနာနဲ့စားသည်ခင်ဗျားတို့တန်ဃာတော်တွေအဲ့လိုစားသလားစားပါခင်ဗျားတို့အဲ့လိုစားနိုင်လားစားနိုင်မှုမစွမ်းနိုင်မှုခင်ဗျာတက်ကြမျိုးမှာမဟုတ်ပဲဘယ်စွမ်းနိုင်လဲဟုတ်ပြီနော်သင်္ကန်းဝတ်တော်လဲဒီလိုပဲကျောင်းနေတော့လဲဒီလိုပဲကြီးအဲ့တော့စွမ်းစားတာဒီလိုဆင်ခြင်
ကိုယ်ကလည်းအမတန်ဘုံကံကြီးလို့ခမရတို့ဖူဝမင်းကလှူဝတန်းရတာအခုရှင်မာကသဗ္ဗကြီးကိုလှူတန်းနေတော့သကြာမင်းနတ်ပြည်ကနေပြီးတော့လူပြည်စင်းပြီးတော့လိန်ပြီးတော့မဖန်သေးရဘူးလားဆုံးတကာလောင်းမို့ကိုပြောတာပါဟောပြီနော်အဲ့တော့မှဆောင်းကိုလောင်းလိုက်တဲ့အခါမှာတပိတ်လည်းဖို့ဆုံးလည်းလောင်းလို့တော့တုတ်တာနိုင်ရထောင်းနေတော့ဟဲ့သကြာရုပ်မင်းဘယ်လိုလုပ်လိုက်တာလဲကွာ အဲ့လိုဓမ္မရဲ့ဓမ္မမျိုးရှင်မာကသဗ္ဗကြီးကောင်းနေတယ်လားရုပ်တယ်လားရုပ်တယ်ကြီးသားဆုံးလဲလိန်လောင်းနေအဆူလဲအငောက်လဲခံလဲရသေးတယ်ဓမ္မမျိုးလူကျင်တော့ဘယ်စင်းလာလဲအဲနတ်ပြတဲ့လူပြီးတော့အငောက်လဲခံတဲ့လိန်လဲလိန်လေးလောက်ကြံပြီးတော့တရားနာလာပြွားတာခမရတို့ဘုံကံကြီးလို့အစင်းနေလောင်းကလူရတာအခုလို့အစင်းနေတရားနာရတာလွယ်တာမဟုတ်ဘူးအမတန်ရနိုင်ခဲ့တယ် ခုနကရဏသုံးပါးနဲ့သီလလောလောနဲ့ရနိုင်မှာမလားမရနိုင်တရားတွေမြန်မာတွေလိုချင်လို့လာယူလို့ရရဲ့လားမရနိုင်ဘူးဒါကြောင့်မလို့ဒီညပေးမဲ့ယတနာနဲ့သီလပို့ဖို့ရှော့ရှော့မဟုတ်ဘူးဘယ်တော့တန်ဖိုးကြီးလဲဘယ်လိုပုဂ္ဂိုလ်မျိုးကပေးကြလဲဘယ်လိုပုဂ္ဂိုလ်မျိုးမှပေးနိုင်သွမ်းတာလဲသမရာကြီးလေကျုံသနဲ့စကြဝဠာမင်းကြီးတရားမင်းကြီးမြန်မာမင်းကြီးပေးနိုင်ရဲ့လားအဲ့တော့အဲ့ဒီပုဂ္ဂ
ओ अरारिया जा को यू में जरना को साउदी में तीला को भी में पगोरी धारी है टामोरी को कोगे भी अभी खोजा दी ये दूर कारमारी म्याई टामोशी वाली कारमारी को तजा में अरे उले लाऊने लुगिया भाभीलो दिलो में दिलो लो आड़ा ले लो जिमा का तबाया मेरे माना भाभिया फिर भी रोटी दादना वा काला कामु जाऊं तजा में फिया वाले भिया अगु दादना लुए มายกได้คาจ้ะတော့ตาธนารวินก็นี่นักขึ้นได้ปกติอะยองวาริอ่ะตะบี้တော့ก็ล้วนจนโหตะบี้ก็เสียบี้จอกပြီးတော့เนียပါတယ်ဗျာเนี่ยกะปวยตะเป็นซินจิมาလို့ပြောไว้ရှင်ပဲตั้วได้คามาไอ้นัดดิตั้วပြီးတော့มาน้อมมาตะบี้ก็ไล่ได้ဗျာတဲ့เสียล้นๆไอ้ดอกคายี้ตะบี้ก็คันเนียပါတယ်ဗျာตะบี้ก็ซินเยดาตะจาไม่มาဗျာတဲ့บาตะจาไม่เนี่ยเสียดาอ๋อไอ้ดอกดะการะมาดิจีตังอะกูตาธนารวินมายောက်ล่ะတော့ သာသနာတွင်မှာဒါနသီလတွေအခုလိုရတနာသုံးပါးတွေရနိုင်နေဆိုတာတော်တော်တန်တန်ဘုံကံနဲ့မရပါဘူးသာသနာပုံညဝန်တတ်တာပုံညတည်စီနာလက်ပါသာသနာနဲ့ကြုံပြီးတော့သာသနာပြုမှုအစူးစူးတို့ကိုပြုလုပ်ရတဲ့တရားနာတဲ့တရားထုတ်ရတဲ့သီလဆောက်တည်တဲ့ဆွမ်းလောင်းတဲ့ကြောင်းတွေတစ်စောင်းတွေလူတယ်တရားနာတဲ့တရားအတွေ့တဲ့ဆိုတာဘုံကံကြီးမာတဲ့ပုဂ္ဂိုလ်မျိုးမှလုံနိုင်တာပါခဲ့ဘယ်နဲ့လဲ ခင်ဗျားတို့စင်ရဲတယ်လို့ပြောလို့ရလားမရပါဘူးဘုံမရှိဘူးလို့ပြောလို့ရလားမရပါဘူးအညာဘုံကကြီးမားတဲ့ပုဂ္ဂိုလ်တွေတရားမင်းတကူကြီးပါတယ်ဆိုပြီးတော့တရားလာမနာနိုင်ဘူးတရားလာအောင်မထုတ်နိုင်ဘူးသုတ်သားသမီးတွေရှင်လာမပြုတ်ပေးနိုင်ဘူးသာသနာ့ကိုမြူနိုင်ဘူးမြန်မာချင်းတကူကြီးတယ်ဆိုပြီးလူပြည်လာပြီးတော့အရှင်ပြတပည့်တော်တရားဝင်ငါးပါးသီလ၈ပါးသီလပေးပါဗျာဒါလေးရှင်ပြုပေးပါဗျာတပည့်တော်
တတုံးတုံးလေးပေါ့ကောင်းညက်လိုက်မယ်လေကကြီးနဲ့ဘယ်နဲ့လဲစွမ်းနိုင်ပါမလားအေးအဲ့မစွမ်းနိုင်တာဒါစွမ်းနိုင်တဲ့တရားတော့သီလလည်းမရှိသေးဘူးတဲ့အခုယန္တရာသုံးပါးလည်းမရှိသေးဘူးဆိုတော့သွားရောအလကားပဲကျန်းခွန်နဲ့ချောင်းနဲ့နေတဲ့ဆင်းရဲသားနဲ့တူတဲ့အိတ်ထဲဗလာနတ်ဒီပတ်ကြံလည်းမရှိဘူးကျန်းကလည်းခွန်နဲ့ချောင်းနဲ့နေရတဲ့ပုံကိုယ်ရင်းနဲ့တူနေပြီဟုတ်ပြီနော်
ခမရတို့တီလာမရှိသေးတော့ယန္တာသုံးမရှိသေးတော့ဘာဖြစ်နေကြလဲဘာလဲလို့ဦးဇင်းအရှင်းပြနေတာဦးဇင်းကပြီးတော့မယ်ယန္တာသုံးမနဲ့တီလာရဝိုင်းဘာဖြစ်သွားမယ်ဆိုတာလဲနိုင်ပြီးတော့အမြန်လန်သုံးတာရမယ်ဟုတ်ပြီနော်အရိယာနေပြီးတော့ဆေဝါတီလာလဲတီလာတွေယူပြီးနောက်နေ့လဲကြတော့တန်ခါနဲ့တိန်တက်ကမ္မဝါပပြီးတော့ယဟန်ပဇင်း 你要做啥啦？面带多少？不管你面带多少，把个面面背来打嘞。那东妈呢？提拉个面，提拉面把面嘞，把我面，把我面那个把个面子嘞。对家慢喏，对家慢喏，待几年没你呀？路内年面天天路啦。待几年你呀？为呢？突然东妈呢？提拉没意见，把路嘛嘞？ အတိပ္ပယ်ရှိသေးလားရှိပါပါဘလောက်အတိပ္ပယ်မရှိပဲဘလောက်ယုံနေသွားလဲဘလောက်သိက္ခာကြွားလဲသိက္ခာမရှိတာကိုငါဘာသောသိက္ခာတိလသိက္ခာသမာဓိသိက္ခာပညာသိက္ခာသိက္ခာရှိတယ်ဆိုတာဘာကိုတတ်မှတ်တာလဲတိလကိုတတ်မှတ်တာဘွေသူကြီးဂုံသူကြီးတစိကြီးကိုပြောတာလားလောဘယ်ညဉ့်ကြီးစုကြီးကိုပြောတာလားအမကြီးသမရာကြီးဘယင်ကြီးကိုပြောတာလားဘာကိုပြောတာလဲ ตีละกูပြောတာတကားဓမ္မရဲ့ကောင်မသိက္ခာရှိရလားလို့မေးတာဘာကိုပြောတာလဲခင်ဗျားတို့ရက်ွက်ဓမ္မအဲ့လိုပြောကြရလားဒီသူလဲဘူကိုလဲဘူကိုချင်းမသိတော့ဟမ်အဲဒီကောင်မတော်သိက္ခာမရှိတဲ့ကောင်မဆိုအာတီလာမရှိတော့ပြောတာပါเนาะအဲ့တော့သိက္ခာရှိတယ်ဆိုတာဘာဖြစ်လို့သိက္ခာရှိရလဲလို့မေးရင်အကယ်၍ရှင်းပါးတီလာတိုးယူတော့ခင်ဗျားတို့တိုးမရဘူးလားတရားမင်းယူနိုင်လားဂျမမင်းယူနိုင်လား အဲ့တော့တရားမင်းမြန်မာမင်းနတ်တွေတဲ့ပို့ပြီးမြတ်တဲ့မြင့်တဲ့ပုဂ္ဂိုလ်ဖြစ်မသွားဘူးလားအကယ်၍တိုးပြီးတော့သာသနာ့ဘုံတက်ပြီးတန်ဃာတွေဒီသာမဏေဖြစ်သွားရင်တရားတွေနတ်တွေတိုးပြီးတော့မြင့်မသွားဘူးလားအတ္တအကြောင်းလို့သိက္ခာရှိကြဆိုတာဒါကိုပြောတာတိလာသိက္ခာဆိုတာအာမလန်တခုကြီးအခုဒီရှိမှထိုင်နေကြတယ်အကယ်၍ဒါဒီမှာတိလာရှိနေတာထိုင်မယ်ဆိုပါသေးလားမပါဘူးအဲ့တော့တိလာရှိနေတာထိုင်
ตีละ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 
ตีละก็เลี้ยละกูก็ไม่ทันနိုင်น่ะวะဟုတ်ပြီเนาะအေးအဲ့ဒါကြောင့်မလို့တို့ဒကာရမတွေအခုတိလသိက္ခာသိက္ခာရှိတာ သိက္ခာရှိတယ်သိက္ခာရှိတယ်ဆိုတာတိလကိုပြောတာပါမမေ့ပြီเนาะဘွေသူကြီးတွေစိတ်ကြီးတွေဂုံသူကြီးရာသူကြီးအာနာကြီးမဟုတ်ပါဘူးတဲ့စိတ်တွေပြည့်တယ်လည်းမဟုတ်ပါဘူးတိုက်တွေကားတွေလည်းမဟုတ်ပါဘူးတဲ့ဟောပြီเนาะတိလကိုပြောတာဘာကိုပြောတာလဲသိက္ခာပါဘုရားဟောသိက္ခာရှိရှိနေခြင်းပါရှိရအေးအဲ့ဒါခေါင်းထဲထည့်တာခင်ဗျားတို့လေးလေးနက်နက်ပြောနေတာเนาะအေးအရိယာနေပြီးတော့ယဟန်ဘုရားရောက်တော့ဘ
ဒီဟာနေနေတဲ့ဂရိမောသရေသုံးရဲ့လားဘာဖြစ်လို့လဲသူကတိတ်ခါနေနေလို့တိတ်ခါမြင့်နေနာမကနိုင်အခုအောက်ကတကကြီးတွေကငါးပါးသီလလည်းမရှိသေးဘူးဆိုတော့၂၂၇နှစ်တဲ့တိတ်ခါကိုထမ်းတော့မြတ်တော့မြင့်နေနေရာမှာလာပြီးနေရဲ့လားမနေရဲဘူးတဲ့ကြောက်တယ်ဟုတ်ပြီနော် လူတွေနားမှာသစီသရေတွေဘကနိုင်မှုတဲ့ဘာဖြစ်လို့လဲအေးအဲ့ဒါပါတာအခုဒီပါရှိတဲ့ဥမာတောင်တော်ဆင်းရဲတဲ့ရောက်ကလူတယောက်ကဟိုတကယ်မျိုးတွေကအာမခံတတိယောက်ကတိုက်ကြီးသွားရဲဆိုတာဒီတိုက်ကြီးကောင်းလိုက်တာဆိုအထဲဝင်ကြီးရဲလားဝင်ကြီးရဲဘူးတဲ့တခိုးဆိုဘာမှကြောက်ဘူးအဲ့ဒီလိုပဲတဲ့ဂုံတရက်ဆိုတာရှိပါတယ်အဟုန်တက်ဂုံတရက်တတ္တိသူရှိတယ်တိလဆိုတာပဲခင်ဗျားတို့ပေါ်လို့လို့
ကိုယ်စင်းတို့သာသနာပြီးတော့တောကျူတောင်ကြားတဲ့ရောက်တယ်တော့နဲ့ကြီးလည်းရောက်တယ်တခင်တန်းတို့တို့တတ်ချတဲ့စကမ်းဝတ်ဒီနေရာလည်းရောက်တယ်အဲ့လိုရောက်တဲ့အခါကျတော့တော်ထဲမှာစိတ်ကြမ်းစရိုက်ကြမ်းနေနေအဲ့ဒီထဲမှာတရားလဲထိုင်ကိုရွာတွေကကောင်းလဲနေလာတော့ဝင်ဘူးတယ်စုံနေတာသေဒီဝင်ဘူးတာပေါ့မျိုးလုံးကြီးပြူးပြီးတော့ရှူတယ်ရှူနိုင်တဲ့အစင်းတော့ရှိသေးပြမျိုးလုံးကြီးပြူးပြီးတော့
င်းမရလဲမေးတာဘောတကယ်ကြီးတွေလိုက်လာတာရွာဝင်မကြီးပြန်มาနေတယ်လဲမောက်ပြီးသေးတာအကုန်ပြောတာအဲ့လိုတော့အကုန်လုံးလျှောက်ပြောတယ်ကဲအဲ့လိုဆိုရင်ဘွာမင်းတို့ဒီညပြည့်တဲ့ဒါနသီလကုသိုလ်တွေတရားထိုင်တဲ့ကုသိုလ်တွေအများတန်းပြီးမယ်ယူသံဆိုတော့သူမျက်လုံးကြီးပြူပြီးတော့ကောင်းကြီးနေအဲ့တော့ဦးစင်းကဦးစင်းပြုခဲ့တဲ့ဒါနသီလဘောင်းနာစုကောင်းမှုကိုအများအများယူတော်မူပါသူပါဇာကြီးပိတ်ပါတာတုခေါ်လို့ရလားမရဘူးခုနသူ့အကြောင်းတွေတော့သူအကုန်ပြောတယ်ပြသူ့ရဲ့လို့ပျော်လို့တကယ်ကြီးတွေတွေ့ဦးစင်းကဒူရင်တွေ့တဲ့အခါကျတော့ဒီတော်တဲ့တရားပါကံဆွေတို့ကံမြင့်တို့ပြေမနာဘူးတာကိုအဲ့ဒီဟိုဘက်ကကံဆွေကံမြင့်ရောက်တဲ့ခါကျအဲ့လိုညနေခင်းကျတော့အညာမရီလာဖို့ပို့တဲ့ခါညကျတော့လူငယ်လေးတွေတရားပြညနေခင်းကံမလေးတွေပြမနေ့ကင်းအပေါ်ကြီးတွေဘိုးကြီးတွေတရားပြညတရားထိုင်တော့ကလေးတွေအားတဲ့အချိန်မှာအဲ့လိုကပါလာတာတကယ်ကြီးနေကြံတဲ့ဇကားတွေတော့ပြောလို့ရတယ်သာဓုခေါ်လို့ရတာဦးစင်းရဲ့မောင်နှမဝင်းခွဲသုံးဝင်းခွဲလောက်တော်ပါတယ်မန္တလေးမြို့မှာသတင်းစာလည်းပါပါတယ်အိမ်အောင်ပြုတ်ဖို့အတွက်အကုန်လုံးပြည့်စုံပြီး၃ရက်ပဲလိုတော့တယ်မင်္ဂလာဆောင်မှုဖိတ်စာကမ်းပြီမကျေနပ်လို့ဘာပြဿနာတက်တယ်မသိဘူးဓာတ်နဲ့ထိုးတာတက္ကမသေရောဦးဇင်းတို့ညီမအောင်ဝယ်သေရောဒါတော့နှစ်နှစ်လောက်နေတော့ဦးဇင်းတို့ရွာကြောင်းမှာအဖိုးတွေအဖွားတွေပေးတယ်ရဒါနတွေဘာတွေပြုတ်ပြီးနဂနာတွေပေးတာအဲ့ဒီမပေးခင်တရက်လောက်ကခုနကအဲ့ဒီဦးဇင်းတို့ရွာနဲ့သကိုးနဲ့ကိုဆိုင်ငယ်ငယ်ကြီးရှိအဲ့မှာကောင်မလေးတယောက်ကဆိုင်ငယ်ကလေးလိုက်လာအဘယ်သွားမလို့လဲကိုပီစီတို့အိမ်အော်ကိုပီစီဆိုတာတိတယ်ကိုလေးတိတော့အေးဆိုပြီးခေါ်လာခဲ့တာတော်တယ်မှာဦးစင်းတို့ရွာကြောင်းကြောင်းအနီမှာရွာတဲ့ဟိုတခါသွားရွာတဲ့မရောက်ဘူးလေကဲဆိုင်ငယ်ကလေးကဦးစင်းတို့ကြောင်းလေးမရောက်ဘယ်သွားမလို့လဲကိုပီစီသွားမယ်အေးသွားသွားတော့ဆင်းသွားပြီးတော့ပတ်စံပေးပြီးတော့ဆင်းသွားတယ်နော်ဒါပေမဲ့ညနေနေဝင်ဆောင်ဆိုတော့ခုနပုတ်ကွာကောင်မလေးတယောက်တဲ့အမျိုးသမီးတယောက်တဲ့ဆိုစိတ်မချလို့လက်ကြည့်တာမရှိအဲ့တော့အဲ့လို၃ရက်လောက်ဆေးခုပွားတယ်ကျော်လာနော်ကြောက်လန့်ပြီးတော့မရှိဘူးနောက်နေ့လည်းကြာတော့အဲ့မှာနာကနာပြီးတော့ဝင်ဘူးတော့ဝင်ဘူးပြီးတော့ပြောကြဆိုကြတာပေါ့အဲ့တော့မှနောက်တော့ဘဘကြီးကနေဘာကြီးညွန်ပေါ့ဆိုဦးစင်းဘဘကြီးပေါ့ဘဘကြီးကနေပြီးတော့ကဲငါမီပြီးကြလေပြီးပါစေတော့ကဲဖိုးတို့ဘွားတို့ပြုတ်တဲ့ကုသိုလ်ကောင်းမှုသာဓုခေါ်ဆိုရင်အများတန်းပြီးတော့အမေနဲ့ဟောတယ်သာဓုခေါ်နိုင်လားခဏတော့မခေါ်နိုင်ဘူးလားခေါ်နိုင်တယ်ဘာဖြစ်လို့ခေါ်နိုင်တာလဲဘုံကံကြီးမာလို့ဘာဖြစ်လို့ခေါ်နိုင်တာလဲအေးဘုံကံကြီးမာတဲ့ပုဂ္ဂိုလ်မို့လို့မြတ်တဲ့မြင့်တဲ့ယရနာတွေသီလတွေယူနိုင်တာသဘောပေါက်ပြီလားစိနေဝရက်တွေကိုပြောတာလားယရနာသုံးပါးကိုပြောတာလားအေးအဲ့ဒါမှမှတ်ထားပါတို့တဲ့တွေကအလွန်ဘုံကံကြီးမာတဲ့ပုဂ္ဂိုလ်ဘုံကံကြီးမာလို့အခုဦးစင်းကဘုံကံကြီးတော့အမြင့်နဲ့မြတ်တဲ့နေရာထားတယ်ဘုံကံနေတဲ့ဘုကအောက်ကိုမနေဘူးလားနေပါနေနေအဲလိုဆိုဘုံကံကြီးမတဲ့ပုဂ္ဂိုလ်မျိုးတော့ဟာဒီပလင်ပေါ်မှာထိုင်နေတာဒီစင်မင်းပေါ်တက်ပြီးဒီပလင်ပေါ်ထိုင်နေတာဘုံကံမကြီးတက်နိုင်ပါဘူးနေပါအောက်ကတကယ်ကြီးလာထိုင်ရင်လားနေပါအဲဦးစင်းကတော့ဘုံကံနေတယ်သို့တော့နတ်တရားပြမာတွေတော့ဘုံကံမမြင်ဘူးလားနေပါနောက်ကတကမာကြီးရောဘုံကံမမြင်ဘူးလားမြင်လို့ယူနိုင်တာမင်းလိုမြတ်တဲ့နေရာမှာနေတာတို့လူပုံကြီးကဘာပုံကြီးလဲမြတ်တဲ့ဘုံခမတို့ထိုင်တဲ့မြေကြီးကအလကားပုဗ္ဗတဏ္ဏမဟုတ်ဘူးဂေါရမမြတ်စွာဘုရားပွင့်မှုသဗ္ဗညုတဉာဏ်ရဖို့အတွက်ပါရမီဖြည့်ရတာဘယ်မှာဖြည့်ရမသိဘူးလူပြေမှာဖြည့်ရပါသည်ဘယ်မှာလဲနတ်ပြေရောက်တဲ့အခါမှာဒါနတွေပြုဒါနပါရမီနဲ့ဒါနပြုလို့နတ်ပြည်ရောက်ဝင်သူကိုယ်သူသိတယ်ငါနတ်ပြည်ရောက်သွားပြီနတ်ပြည်လာပြီနတ်သမီးနဲ့ပြောအချိန်ပြုံးတယ်ဘာလုံးလဲဆိုအတိတ်ထံနဲ့တာပြီးလူပြည်ဖြစ်ချာတတိယဆောင်ပြည်လူပြည်ဖြစ်ချင်အပြည်လူပြည်ရောက်မှပါရမီဖြစ်လို့ရတာဘယ်ပြည်မှာဖျားဖြစ်ဖို့ဖြစ်ရတာနတ်ပြည်တရားပြည်မှာရတာဩဥမာပေါ့ဗျာဦးဇင်းတို့တောရိတောင်တွေတော့ရှိတယ်ပေါ့အရင်တော့ဆိုလို့ရှိရင်ပုတ်ပွားဆိုတာဆေးတောင်တွေရှိတယ်ဇပိစာဇောကြီးတွေရှိတယ်အမန္တမတကိုးကြီးတဲ့တက်ပင်တွေပေါ့တယ်
เลยก็ได้ป่าวเหรอเนี่ยได้มีเนี่ยเนี่ยมาป่าวล่ะเนี่ยระกาได้อสวนแท้ๆใส่ไปนี่สิบ่มล่ะไม่สิบูพอพี่เนาะมาเม็ดแต่มหามีมาเม็ดแต่อเปนนี่สิอ๋อไอ้โลซื้อโดมีจีอ่ะตับเปญูตาญังยาบุตรพระพิโพธิ์แต่ใส่ปิ้วอย่าเนียฐานะมีกองนี้บ่ล่ะเค้าไม่รู้ไทเนี่ยมีอ่ะป้อฐานะมีกองมุล่ะบงกันจีมาได้ปกโกမျိုးมาနေနိုင်น่ะ ဟာဒီပလေမမလေးပို့ပြီးဘုံကကြီးတဲ့ပုဂ္ဂိုလ်မနေနိုင်နာနော်ခင်ဗျားတို့သဘောတွေပေါက်အောင်အကုန်ပြောပြပါမိသားစုတို့သဘောထားတာဦးစင်းကဘူကောင်ပရိယတ်တိမရှိဘူးကျင့်တာကြံတာတော့ရှိတယ်ရှိတဲ့တကြောင်သိတယ်သိတဲ့ကောင်မြင်တယ်မြင်တော့ခင်ဗျားတို့ကဆိုရင်ねအော်ဒီလိုကြီးနဲ့ကြောင်းတော့ငေါင်းတော့နဲ့သိရင်တော့သွားကြီးရဲ့ဦးစင်းအမေလည်းတိရစ္ဆာန်ဖြစ်သွားတဲ့အခုလိုနေစာလည်းမသိဂီတာလည်းမသ
တဲ့ဗရီးနဲ့အခုဒလိဇံပြေသွားပြီအဲ့လိုဖြစ်သွားတော့ကယ်လို့မရတော့ဘူးအဲ့တော့ဗာကြံတဲ့ရွှေတွေမျိုးတွေကငါငောက်ချီမှာမဖြစ်မနေမရမနေယူရမယ်ယန္တနာတွေအကြောင်းတွေမသိဘူးအားတော်ငါဟောမယ်ရွှေတွေမျိုးတွေလို့သဘောထားပြီးတော့ဟောတာပတ်စံတို့ကြီးလို့လည်းမဟုတ်ဘူးဘာမှကြည့်မှလည်းမဟုတ်ဘူးဟုတ်ပြီနော်အေးအဲ့ဒါကြောင့်မလို့တရားဓမ္မတွေဒီညကဦးမြတ်လေးလေးနက်နက်နဲ့ပြောနေတာကိုလေးလေးနက်နက်ခံယူပြီးတော့နာယူရင်းနဲ့အဖြေထုတ်သုံးတာပါဟုတ်ပြီနော်အဲ့တော့ဖျားဖြစ်တဲ့အခါကျတော့လေတဲ့ဘယ်ခန္ဓာနဲ့ဖြစ်ရနတ်ခန္ဓာဗိမခန္ဓာနဲ့ဖြစ်လို့ရမဖြစ်ပါဘူးအလွန်ဘုံတကူကြီးတဲ့လောကသုံးပါးဘုံသုံးပါးမှာအမြတ်ဆုံးဆိုတဲ့ဖျားခန္ဓာဟာဘယ်ခန္ဓာနဲ့ဖြစ်တာဘာဖြစ်လို့လဲဘုံကံကြီးမာတဲ့ခန္ဓာဘုံကံကြီးမာတဲ့ခန္ဓာတရားဘုံကံကြီးတဲ့မြေမို့လို့အဲ့ဒီမှာဖျားလာပွင့်ရတာသဘောပေါက်ပြီလားခင်ဗျားတို့နင်းနေတဲ့မြေကြီးကယရနာတုတ်ကြီးနော်တန်ဖို့ဖြတ်လို့မရတဲ့ယရနာတုတ်ကြီးပေါ့လမ်းလျှောက်နေတဲ့တထေးတွေပဲချမ်းသာတဲ့ပုံကိုယ်ကြီးတကြမင်းပဲတတိကျတော့သူ့လက်ကလေးကခြွေးကြအယောင်တွေမိလာတော့ဟာငါတတန်းကြီးတော့တတန်းအကုန်တော့တတန်းကုံတော့ပဲဆိုတော့ငါတရားသိရင်တော့ဒုက္ခပဲပုထုဇဉ်ကြီးဖြစ်အရင်တော့ဘုရားတရားနာတော့စိတ်ကမရှိဘူးဘုရားလည်းရှိမှတရားနာတော့စိတ်ကနာသမီးကြီးရောက်တခါလေတရားဟောပြီးနတ်ပြည်ပြန်သွားတယ်ရှင်မာဘောက်ကလေးရဲ့ချစ်ချင်းလိုက်ဖဲ့တကြမင်းခုနဘုရားဟောတဲ့တရားမင်းဘာဖြစ်တော့အမှန်တော့ဘုရားကယဟန္တာပြောင်းဟောလိုက်တာရှင်မောက်ကလေးကယဟန္တာဖြစ်သွားပြီအောင်မလို့နောက်ကလိုက်တာအရှင်ပြောတယ်ဒီပြောတရားနာနားနေတယ်စိတ်ကနာသမီးကြီးရောက်လို့ဘုရားဘာဟောမှန်းမသိဘူးခင်ဗျားတို့ကကြိုးရောစိတ်ရောရဲ့လားတော်သေးတာပေါ့ဗျာ။ဟောအဲ့ဒါနဲ့အဲ့ဒီလိုနဲ့တရားနာတော့လေနာရာနာရာနာတဲ့ပုံမှာမသုံးသပဲနဲ့ကာမဂုဏ်ဓာတ်အဲ့ဒီအညွတ်နေတဲ့အတွက်ကြောင့်နာတာအိဗယ်မသိဘူး။အဲ့ဒီလိုနဲ့တရားမင်းနေခဲ့တာ။နောက်ဆုံးသေတော့မယ်ဆိုတော့မဟာဒုက္ခပဲငါတည်းသေရင်တော့ပုရုဇဉ်ဘဝနဲ့သေရင်တော့အပယ်လေးပါမလွတ်တော့ဘူး။အဲ့တော့ငါဘယ်လိုလုပ်ရမလဲဆိုသိတယ်။မြတ်စွာဘုရားမတစ်ပါးကယ်နိုင်တဲ့ပုဂ္ဂိုလ်မရှိဘူးဆိုပြီးတော့ဖယားကြီးချက်ချင်းသွားလို့မရတော့ခုနလိုပဲလုံးစားခင်ရသေးတယ်ကြားမယ်နှခါနော်နှခါလုံးစားခင်ရတရခံအောင်နေကိုခေါ်ရတယ်ပြစ္စတိကနတ္တာပြစ္စတိကနတ္တာမြတ်စွာဘုရားနဲ့အမြဲတမ်းအကျွမ်းတဝင်ရှိတော့ကြားမင်းကဖယားနဲ့ဖူးချင်တွေ့ချင်တော့ဖယားနဲ့အကျွမ်းတဝင်ဖြစ်တဲ့ပြစ္စတိကနတ္တာကိုလက်ထိုးရတယ်ဗျာပြစ္စတိကနတ္တာကဦးဇင်းလက်မေ့သွားဗျာအဲ့ဒီနတ်သမီးကိုအယမ်းလိုချင်တာဦးဇင်းတော့စိတ်ကြချုပ်ချုပ်ကုန်တော့မှလည်းပျောက်ပျောက်ကုန်တယ်။သူကအမတန်တောင်းတာတဲ့နတ်သမီးကိုမရတော့စိတ်ညစ်နေတာပြည်စိကနာသား။အဲ့ဒီအချိန်မှာသကြာမင်းကလည်းဖယားနဲ့အကြောင်းလို့ဖြစ်တဲ့ပြည်စိကနာသားလို့ကျင်တော့မောင်ပြည်စိနေကရင်ငါ့ကိုဖယားနဲ့တွေ့အောင်မင်းဆက်စားပေးပါ။မင်းလို့ကျင်တဲ့နတ်သမီးငါပေးစားပါမယ်တဲ့။ဟောလက်မထိုးဘူးလားနတ်သမီးနဲ့။အဲ့တော့ဖယားနဲ့တွေ့ဖို့ဟာသကြာမင်းကလွယ်လွယ်နဲ့မတွေ့နိုင်ဘူး။အဲ့တော့ပြည်စည်ကနတ်သားနဲ့မြတ်စွာဘုရားနန္ဒမူလိုက်နှင်းမှာသရေသုံးဘုရားအတိပိတာပါအဘသရေသုံးဤနေရနဲ့ပြည်စည်ကနတ်သားဂါရာနဲ့ဆောင်းတဲ့တီးပြီးတော့ကြီးညိုးပြီးတော့မြတ်စွာဘုရားဧကံပြီဆိုတဲ့အချိန်မှာဗျုံးဆိုတခါလဲတရားမရှိသွားပြီဟာတရားမင်းတရားမင်းမြတ်စွာဘုရားစကားပြောလို့ရပြီပူဇော်လို့ရပြီဆိုတော့ဆောဘုရားတရားမင်းလည်းပူဇော်ပြီးတော့ရတရားမင်းကသူ့ရဲ့တန်တရားဖြစ်တာတွေကိုမေးခွန်းမေးတယ်ဘယ်ရပြီးတော့သိရပါတော့မှာဗျာတရားမင်းအသိဖြစ်ခြင်းတယ်ဗျာကဲတော်မူပါဗျာဟဲ့တရားမင်းငါအုံဖွဲ့ဆိုပြီးမကယ်နိုင်ဘူးဒီမဂ္ဂင်၈ပါးအကျင့်တရားပဲပြီးငါမကယ်နိုင်ဘူးတဲ့သတိမင်းအဲ့လိုနဲ့မဂ္ဂင်၈ပါးအကျင့်တရားဝေဒနာကမ္မတန်ဟောတော့တရားမင်းသူ့အဲ့မှာသိပြီးတော့သူ့ဘာသူတရားမင်းသိဖြစ်သွားတယ်စကတ်မချသ
ตะจาเมอธิဖြစ်သွားတာဘုရားနဲ့တရားပဲတည်တယ်တဲ့ဂျန်နဲ့ပုဂ္ဂိုလ်တွေမသိလိုက်ဘူးမမြင်ဘူးလားချက်ချင်းဒိဋ္ဌာဓမ္မဝေဒနိယတန်ဒိဋ္ဌိကိုချက်ချင်းအကျိုးမပေးဘူးလားဘာကြောင့်ပေးပါလဲဖရာယရနာဟောပြီနော်ဖရာယရနာရဲ့အစွမ်းကြောင့်တရားမင်းသိပြီးတော့တရားမင်းအသိဖြစ်တယ်ဘယ်အစွမ်းကြောင့်ဖြစ်တာလဲယရနာအစွမ်းကြောင့်ဖြစ်တာတရားမင်းရဲ့အစွမ်းကြောင့်ဖြစ်တာလား သူဘိမမရှိတဲ့ယရနာအစွမ်းကြောင့်ဖြစ်တာလားတို့လူပြေမှာရှိတဲ့ယရနာအစွမ်းကြောင့်ဖြစ်ပါသည်သဘောပေါ်ပြီနော်အေးကျန်ခွန်ရချောင်းတဲ့နေအစုံနဲ့နေနေရပါစေပါရှိဖို့လို့လေဒီလာနဲ့ယရနာသုံးပါရှိဖို့မလိုဘူးလားအေးအဲ့ဒါလေးကိုအမွန်းတင်ပြီးတော့ဂုံဘုတ်တွေထုတ်နေတာခမရတို့ပေါ့ပေါ့တန်တန်နဲ့သီလယူသွားမှကြောက်လို့ လေးလေးနဲ့နဲ့ရှင်းပြမယ်အဲ့ဒီမှာတရားမင်းအသိလည်းဖြစ်သွားသူကမြေကြီးကိုလက်နဲ့ပုတ်တယ်သူတို့ကမြေကြီးပေါ်မှာမထိုင်နိုင်ဘူးမတည်နိုင်ဘူးအလွန်နှုတ်လို့ဒိန်ငယ်လို့မြေကြီးပေါ်တင်းလေးစိတ်ဝင်သွားတယ်လို့သူတို့ရဲ့အသားမတန်နှုတ်တယ်အဲဒုသောလည်းပဲတဲ့သူတရားမင်းအသိဖြစ်ခြင်းနဲ့အပေလေးပါးပါလွတ်ခြင်းနဲ့ဆိုတော့နောက်ဆုံးမြေကြီးပေါ်လဲထိုင်ရတော့တာပါပဲဒုက္ခမခံဘူးလားခ
ဒီလိုပဲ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 
ဘလူကြောင့်လဲလေမြေကြီးရောမပါဘူးလားတကယ်ကြီးမြေကြီးသူကြောင့်နဲ့ခမားတို့ခြေနင်းပြီးထိုင်နေနေတဲ့အဲ့ဒီမိတ်ဆွေကြီးပေါ့ဗျာဒီမြေကြီးရဲ့ကျေးဇူးကိုတရားမင်းသိမသွားဘူးလားခမားတို့ကဘယ်နဲ့လဲဟုတ်ပြီနော်ယတနာတို့ကြီးဖင်ကုထိုင်လာတာဗျာတရားမင်းမစွမ်းနိုင်ဘူးပြမမင်းမစွမ်းနိုင်ဘူးဟုတ်ပြီနော်ဒီအချိန်ကဖျားပွ့နေတဲ့အချိန်ဟုတ်ပြီနော်ဖျားပွင့်လာမပွင့်ဘူးလားပွင့်နေတယ်ဖျားဆိုတာသေသွားလားအရှင်မဲလားဖျားဆိုတာသေသွားလားမသေဘူးဖျားရှင်ဖျားရှင်ဆိုတာအရှင်ဖျားပေါ့အရှင်ဖျားဆိုတာခင်ဗျားတို့ဖူးဘူးလားအသေးဖျားနဲ့အရှင်မြခင်ဗျားတို့ဘယ်ဖျားဖူးဘူးလဲရုပ်တူကြီးတွေအသေးဖျားပဲမဖူးဘူးလားအဲခင်ဗျားတို့တာငါတွေကြွတာအရှင်မြတို့ဘေးရအရှင်ဖျားတို့ဘေးရကြွလာတာလေဖျားအသေးဖျားတို့ဘုရားကြွလာလဲပြောလားအရှင်ဖျားတို့ပြောလားအသေးဖျားမှုအရှင်ဖျားမှုပြောတာမဟုတ်လားဒါပေမဲ့အရှင်ဖျားတွေတွေ့ပြီလားအရှင်ဖျားကဘာတွေရှိယတနာတွေရှိတယ်ဟောပြီနော်အရှင်ဖျားတရားဟောပေါ့အောင်ဖျားဆိုတော့အရှင်ဖျားကမဟောဘူးလားအရှင်ဖျားမှုလို့ဟောတာပေါ့အသေးဖျားပဲဟောမလဲဟောပြီနော်အရှင်ဖျားတွေခင်ဗျားတို့မဖူးမီမကိုးဝရဘူးလားတန်ဃာတွေဘုန်းကြီးတွေလားအရှင်ဖျားတွေလားတက်ကြသားကွေးမင်းအရှင်ဘုရားတွေတိလရှင်တွေကဘုရားသမီးတွေခမရတို့ကဘုရုသမီးမမသိဘူးယတနာလည်းမရှိသေးဘူးပြေးပါဘုရားသနာပါတိလလည်းမရှိသေးဘူးဗလာချင်းနေပြီတဲ့မစွမ်းနိုင်ဘူးဟုတ်ပြီနော်တိလမရှိတာယတနာမရှိရနဲ့ရှိကြနဲ့ခွဲခြားနေတာသဘောပေါက်ပြီလားအဲ့တော့မှဒီမြေကြီးဟာယတနာတွေပြည့်နှက်နေပါလားအဘဝေစီကြမဲ့ပုဂ္ဂိုလ်နေပြီးတော့ယဟနာဖြစ်အောင်မြမပြည်ရအောင်တရားမင်းအောင်နတ်သမီးဖြစ်အောင်စွန်းနိုင်တဲ့အစွမ်းတတ္တိဟာဒီကဘာမြကြီးမှာမရှိဘူးလားရှိပါဘူး။အာဒီစွန်းနိုင်တဲ့ဆေးပင်နဲ့တူတဲ့အစွမ်းတတ္တိကဘယ်မှာရှိရ?ရှိပါဘူး။ဒီမှာလေအခုပြေးနေပြီမဟုတ်ဘူးလား။ပုပ်ပွားတောင်တော့ပုပ်ပွားတောင်မှာနေရာကမှာဆေးပင်ပေါက်သလား?ပါပါဘူး။ကဘာမြကြီးတော့ကဘာမြကြီးပဲနေရာကတိုင်းရှိသလား?ရှိပါဘူး။ဩဘယ်မှာရှိရလဲ?ဗမာပြည်ကြီးမှာဗမာရှိတာလေတို့မြန်မာပြည်ကြီးမှာမြန်မာပြည်ပုပ်ပွားတောင်ကြီးတူတယ်ခမည်းတော်သည်ဈေးပင်နဲ့တူတယ်ဦးဇင်းတို့သည်ခမည်းတော်ရဲ့ပိုးပြီးတဘိုးကြီးတဲ့ဈေးပင်နဲ့တူတယ်ဟုတ်ပြီနော်အစွမ်းနေမရှိဘူးလားယူနိုင်စွမ်းနေရနာလေးယူနိုင်နေတရားလေးနဲ့မယူနိုင်နေရနာလေးတို့ယူနိုင်နေဖျားဖြစ်တဲ့ခန္ဓာနဲ့တို့ဖြစ်ရတပိယနာညာဆိုင်ပြတဲ့ဒေသကြီးမှာတို့နေရတာဘလို့မြတ်တယ်လေသဘောပေါ်မလားဦးလား
ပေါ်လာတဲ့အရာတွေသိဖို့လိုတာအဲ့ဒီလိုသကြမင်းအောင်ဖလဲတငယ်ပြီးွားတဲ့မြေကြီးမှာတို့အရာတိုင်းရတနာပေါ်မှာနေနိုင်တဲ့ပုဂ္ဂိုလ်ရတနာရှိတဲ့ပုဂ္ဂိုလ်ဘုံကြီးတဲ့ပုဂ္ဂိုလ်တကူကြီးတဲ့ပုဂ္ဂိုလ်မြင့်တဲ့ပုဂ္ဂိုလ်တွေပါလားလို့ကိုယ်ကမသိရဘူးလားအေးအရာလေးတွေကိုကောင်းနေထဲတာအဲ့လိုနဲ့တနေ့ကြတော့ခုနရှင်ဝိမလနဲ့ဥဝိမလရံဘွားဆိုပြောင်းသွားတယ်တလလောက်နေတဲ့အခါကျတော့ဆုံးမလိုက်တဲ့အခါကျတော့သဘောပေါက်ပြီးဘုရားတပည့်တော်မဆိုးတော့ပါဘူးခင်ဗျာဆိုတော့လူထွက်တော်မှာပေါ့လူထွက်တော်မှာဆိုဘာတွေချဘာတွေချရမလဲဩလူဘဝခင်ဗျားတို့သိက္ခာမရှိငါးပါးသီလမရတော့ငါးပါးသိက္ခာရှိသလားအရှိဆိုနေရာနေဆက်ကတော့သိက္ခာဆိုမြင့်နေတော့လူဘဝနေလို့မရအဲ့တကကျတော့မြတ်တဲ့မြင့်တဲ့ဘဝမှာနေလို့မရအောင်ခင်ဗျားတို့သီလချင်းကြောင့်လည်းသွားနေလားဘုံကြောင့်မှလာပြီးအိမ်တော်ပြုပြီးနေလားဒါပဲလို့လေခင်ဗျားတို့ကယုံနေလို့ယုံနေတဲ့ထဲမှာနေရရက်ွက်ကြီးကဘာတွေပြီးွက်တဲ့ရက်ွက်ကြီးယုံနေတဲ့ရက်ွက်ကြီးကာမဂုဏ်တွေလည်းခံစားတယ်ဟုတ်ပြီနော်လောဘဒေါသမောဟတွေလည်းထူပြောတယ်သူရဲ့ငါရဲ့ဆိုပြီးတော့လည်းပြောကြဆိုကြတယ်ကိလေသာတွေမီးမွေးကြတယ်ကိလေသာတွေတူအောင်လို့ကြတယ်တန်တရာခရီးပိုးသေးပြီးတော့ရှည်အောင်လို့တယောက်နဲ့တယောက်တိုက်ကြတယ်တွန်းကြတယ်အိုနာတိကြောင်လို့ဖန်တီးကြတယ်ကောင်းသလားမကောင်းဘူးလားမြတ်သလားနှိမ့်သလားနှိမ့်နာမို့လို့ခမည်းတော်နဲ့ရိတ်သားနဲ့ခြံစည်းကိုခတ်တာတာဖုံးကြောင်ရောက်ွက်ရှိလားရှိခမည်းတော်ကတိရောက်ွက်နေရောက်ွက်ဘာရောက်ွက်ပြောပြောအကုန်လုံးအတူတူပဲအဲ့တဲ့ကြောင့်မြတ်တဲ့မြင့်တဲ့သီလရှင်တွေသာမဏေတွေယဟန်တွေအဲ့ဒီပုဂ္ဂိုလ်တွေဒုရကဓမ္မတွေမြတ်တဲ့မြင့်တဲ့သီလနဲ့ဒုယုံနေတဲ့နေရာနဲ့မသိတော့ဘူးဒီအရဟတ္တသင်္ကန်းနဲ့အရက်နဲ့မတူဘူးခင်ဗျားတို့ဝင်နေကြုတ်ဝင်နေတူရဲ့လားမတူဘူးဘလောက်တတ်သိရှိသလဲသိရင်ဒီသင်္ကန်းလေးရှိရတကားတွေလာဝင်နိုင်လားဝင်နိုင်ဘူးဟုတ်ပြီနော်သူတို့မစွမ်းနိုင်ဘူးအဲ့တော့ဒီသင်္ကန်းဝတ်ဖို့ကမလွယ်ဘူးတဲ့ခင်ဗျားတို့အင်ကြီးပစိုးရီယာအမျိုးမျိုးဝတ်လို့မရဘူးလားကျဲတယ်လို့ဝတ်လို့ရတဲ့ခင်ဗျားတို့ကြောက်ဖို့ပြောင်းဖို့ရလားဝေးဝေးကိုအခွေကတော့ချို့ကြံချွေတာကြီးဆိုဘောင်းဝင်တဲ့ထဲနဲ့ပြီးရောဗျာအဲ့ဒါဆိုရိတ်တာတဲ့ကြောင်းလေးတော့မသွားကြပါနဲ့ကျွတ်တို့မျက်နှာဘယ်ကြည့်ပြီးပြောရမှမသိဘူးဟုတ်ပြီနော်တို့ဒါဓမ္မဗုဒ္ဓဘာသာဝင်အဲ့ဒါတော်တော်ရုပ်ဆိုးတယ်နော်ဗုဒ္ဓဘာသာဝင်ဆိုတဲ့ဘာသာတရားရဲ့တစိအပေါ်ဘူးအောက်ညိုလေးနဲ့လက်ရှိသေးတဲ့လိုင်းမလိုက်ဘူးလားအဲ့လိုလိုက်ဖက်အောင်လုပ်ပါရုံညောင်းမလုပ်ပါနဲ့ဟုတ်ပြီနော်ရိတ်တာလေးလာတဲ့ကြောင်းလာတဲ့ဘောင်းမီလိုနဲ့ဘာလဲဘာလဲဆိုဘလို့လုပ်မလဲဒီဘောင်းမီဘလို့ကြည့်ပြောမလဲတော်တော်ရုပ်ဆိုးတယ်နော်အဲ့လိုမလုပ်ကြနဲ့အေးအဲ့ဒါကြောင့်လို့129တဲ့ရေကနေသိက္ခာချတော့မယ်တဲ့သိက္ခာချတော့129ကနေ119လောက်တော့ဘယ်နှပါးကြံလဲ10ပါးပဲမကြံဘူးလား10ပါးလဲကြံတော့သိက္ခာလဲရောကြသွားဤဟံပဇိဘဝနေပြီးတော့တာမဏိဘဝဆိုရှောကြမသွားဘူးလားတဲ့သွားတာလားရှောကြပါလားအေးဘဝပြောင်းမသွားဘူးလားမြတ်တဲ့မြင့်တဲ့ဘဝနေနှိမ့်တဲ့ဘဝကိုဘဝရှောကြသွားတာဘာကြောင့်ရှောကြတာလဲသီလကြောင့်သီလသိက္ခာကြောင့်သိက္ခာကျသွားသိက္ခာတွေနေသွားတော့သိက္ခာမြင့်တဲ့ရမှာခုနတာမဏိရဟန်းကိုစားတဲ့ဝိုင်းသွားစားရဲ့လားမစားရဲ့တော့ဘူးသိက္ခာနေနေပြီသို့တော်လည်းခမည်းတော်လူတွေတာမဏိဘဝသွားစားလို့ရလားမရပါဘူးအဲ့တော့ခမည်းတော်ကဘာနေနေတာလဲသိက္ခာနေနေတယ်အဲ့တော့တာမဏိဘဝ10ပါးသီလကနေပြီးတော့ဒီတိုင်းကြီးလည်းထွက်လို့မရဘူးဘာလဲရမလဲအဲသိက္ခာချအောင်မေအဟံဘာနေတိတရိဏတာပြေစာသီလဆိုရင်5ပါးသီလထပ်မတောင်းအောင်လားတောင်းနေဆိုတာ10ပါးတည်းက5ပါးလျှော့ချလိုက်တာ5ပါးလျော့မသွားဘူးလား5ပါးလည်းလျော့သင်္ကန်းဝင်လို့ရလားမရတော့ဘယ်ဘဝပြောင်းသွားလဲလူဘဝသို့ပြောင်းသွားတယ်ตาမณีဘဝကနေပြောဘယ်ဘဝပြောင်းသွားလဲဘဝနှိမ့်သွားတာလားရှော့ကြပါလားအဲ့တော့လူဘဝရောက်သွားတာဘာသီလရှိတယ်ဒါပြီလူဆိုတာဘာကိုသတ်မှတ်တာလဲตาမณีဆိုတာဘာကိုသတ်မှတ်တာလဲယဟန်ဆိုတာနေရာ20အဲ့တော့ဘဝကိုသတ်မှတ်တာဘာနဲ့သတ်မှတ်တာပါလဲဟုတ်ပြီအဲ့တော့၅ပါးသီလနဲ့ပြည့်စုံတာကိုဘာဘဝလဲအခုခင်ဗျားတို့၅ပါးသီလရှိလားဘုရားမပေးရသေးဘူးလေဒေတာပေးပါတော့မရှိသေးဘူးခင်ဗျာသောသောမဖြေရလိုက်မဟုတ်ဘူးလားတရားမင်းတို့ခင်ဗျားတို့လာမလိမ့်နဲ့ရှေးမှာကသပိုက်ဒီကံကြောက်ရလိမ့်မခံဘူးခင်ဗျားတို့အရင်တစ်မျိုးအခုတစ်မျိုးနှစ်မျိုးမလုံးနဲ့ဟောပြီနော်ဒေတာပေးပါဘုရားတို့တောင်းတာရှိလို့လားမရှိလို့လားဆိုတော့မရှိလို့ဖြေတာလေအခုမှရှိလို့ပြောလို့ရပါမလားအေးရတဲ့ရရင်ရမှာဘုရားတို့တော့မလုံးနဲ့ဟိုလိုဒီလိုမလုံးနဲ့
ไม่รู้อย่าเรียกอะกูไปมั้ยอะกูไม่ไปอะกูอยากมั้ยอะกูไม่อยากอะกูดีโลโหลดาตาธนามาลาอะอย่าแท้มาล่ะเฮ้ยพ่อเจ้ามาล่ะไม่รู้เนี่ยอะแท้ก็เปล่าเนี่ยก็อกုံนูอะตูเล็งกูเล็งนี่เว้ยอะกูดีโลอะกูโลอะกูดิอะกูเว้ยไม่มีอะมะเนี่ยตัวจะป้าใจในเนี่ยงายเนี่ยแบบอะกูอะกูจิตเนี่ยอะกูมุ้งเนี่ยเก็บไม่ทัวร์หูล่ะเฮ้ยไอ้โลซื้อยินลูซื้อดาลูเนี่ยตูเนี่ยลูลูผิดเนี่ยซื้อดาบากูตัดมาดาล่ะตีล
อะไรเด็กกาศีล่ะงาบาแล้วไม่ใช่เจนน่ะแล้วไม่รู้ไปนี่ญาญีบักก็หลุชูติเสจี้กักกะตีลาไม่ใช่บาผิดบาไม่รู้ไม่อยากผิดတော့พี่อ่ะไม่เลยไม่ผิดတော့ไม่อยากอูเลย7บาตีลาชื่อတော့บาผิดเลย7บาตีลาชื่อตาไม่นี่9บาตีลาชื่อ9บาตีลาไม่ใช่ทาพี่บวชเปียงออกมั้ยเลยเบบวชเปียงออกมั้ย ลูกตะไลซันสว่าบ่าวเปล่าล่ะครับเค้าบอกว่าลูกชีบีล่ะมะเหล็งเนี่ยเนาะนกาชีบีเปล่าล่ะซ้องก็ว่าเจนเราต้องมาตีละไปบ่าชีดูล่ะไม่ชีดูล่ะไม่ชีดูบ่าเปียอตังก็เมียนอกูเลยจะเอาเมียนนี่ล่ะเอ้ยเมียนๆใส่ๆไม่เมียนเนาะกูตีบีตีละไม่ชีหินลูกบวชมาตีนายแห่ล่ะลูกบวชนี่เบ๋อช้อจ๋า โลภะကြီးကြီးပြီးတော့ရခြင်းနဲ့မြင်ခြင်းနဲ့တက်ကြီးကြီးနဲ့နဂါကြီးတွေစိတ်မြဲကြီးတွေပတ်စံနဲ့ဒေါ်လာတွေလိုခြင်းနဲ့လိုခြင်းနဲ့ဟိုဟာလိုခြင်းနဲ့ဟိုရောင်လိုခြင်းနဲ့ဟိုဟာလိုခြင်းနဲ့ဒီကောင်လိုခြင်းနဲ့ဟိုကောင်မလိုခြင်းနဲ့ဟိုပစ္စည်းလိုခြင်းနဲ့လိုခြင်းနဲ့ပြည့်မနေဘူးလားဖြစ်နေရင်အဲဒီစိတ်နဲ့သိမ်ပဲရောက်သိမ်ပဲရောက်ဘာဖြစ်လဲလူဘဝတဲ့
नी भी बिरो दीला मशीन बाजी ने डूमे ले लोबा ने जी ने बाजी ने डूमे ले दोधा ने दिंग ये भी दोधा ने जी बिरो ने ये लुको मला ये दालु को मला ने बागों में ना बागों में ना ना दोधा में दीजे हालात लुक भैया दारे तम जी माँ ना दोधा जी बाजी में ले ये जी में बाजा जी द्वारे นอกตาสมิติมันญีถันญีเนี่ยสุโอมล่ะดอดาเลอภิเวเรจาอภิเวอเมมาบาอีพี่ก็เปลี่ยนจีโอนอกเต็งเสียรอฮ้อได้เลยมะมะกูล่ะมะติดตะเปียเปลี่ยนพ้นจีอะจ่ะอภิดอดาจีโอมล่ะเอออภิยอมีว่าเหงงวาเลยมะดีญาณามีพวยตุจีตะเสจีอานาจีขึ้นไปแม้ตะนายงานลงติไปเนี่ยตะกะบาลงจ่อไปแม้ตีละมะชีไปเนี่ยดอดาเรจีเย็นบาจีมะแล ไงเยจี้เมลูลาไงเยดาล่ะเอ๊ะมาถาโบอ๋อพี่เนาะอาจารย์โจก้องสุรีตีโบงี้โลยาดล่ะไม่ได้ครับไม่ได้เว้ยเนี่ยยุ่งจีเนี่ยไม่เนาะพี่เนาะอํานาญเนี่ยยุ่งจีไม่ไอ้รู้ซื้อมโหหาเด้พญาบาหูมันไม่ติติสาบามันไม่ติเนาะมิมิบะยาลามันไม่ติเบยตัวมันไม่ติบาดิลุมันไม่ติบาจูรีปี้มันไม่ติดีโลเว้ย เนาะกุริยากาลีจีเลยตะมี้เหมียวเลยตาเหมียวเลยตาดิตะมี้มันได้ทำไมนี่เจ๊เลยหยอกจ้ากูช่อเล่โพเล่ปิเซนไปเลยอะดาลีเนี่ยโมอะเนี่ยหนีตะไล่สันพี่ติสสาเลวะไม่ติบาเนี่ยหนีดาเลยไอ้เจ๋งตีวายเบี้ยตัวมะเลยไอ้ละสุตีละไม่ရှိยินหลูลุขอมะล่ะตะไล่สันลุขอมะล่ะเอ้เบ้บัวเปียงวะเลยเปียงวะเลยเอ้ตะบ้อบ่อมะนอกตะกะจ้ะรอมานาเด้ งาอานาจีเดงากะปัสสันจีเดงากะยาตุจีเดงางาเนี่ยตะงางาเนี่ยมันทะมณีอูล่ะมานะเนี่ยติอตุรเกบีเบยอกยาตุจีတော့มานาจีเดปัสสันจีတော့มานาจีเดปัญญาจีတော့มานาจีเดอานาจีมันจีเดผิดล่ะเดปกโกติหลุโลขอมะล่ะอตุรเกดาโลขอมะล่ะเมียตะลายุ่งนี่ตะลา สิงห์บยัจจีตะวงวงเนี่ยสิงห์นาคจีนี่เนี่ยเนาะบยัจจีนี่เนี่ยดอกพัฒนาจีเนี่ยไอ้တော့มันแต่มณีพูล่ะเอ้ตูมยาก็တော့อถิญจีเนี่ยตูတော်ก้องนี่จ้ะတော့บาผิดนี่แหละอืมอเปรลิบงตาจีบาล่ะบัวจีตะเสจีตะบวกตะเล่นๆเนี่ยสิงห์บยัจจีตะเล่นๆตีละเนี่ยยรณามะจีบาจีผิดเลยลောบะเนี่ยจีเนี่ยยินไปตาจีโธสะเนี่ยจีเนี่ยยินงเยจี มานะฤจีอตุรเกตาจีโมหะเนี่ยတွေ့ဝင်နေရင်တိလိษံကြီးကဲခင်ဗျားတို့အဲ့ဒီဘုရားလွတ်ချင်လားရောက်ချင်လားလွတ်ချင်ရင်ဘာနဲ့ရုံးထွက်မှာ
जाए भागा सोए देना रे ओ अभी नो मीमी दो को सोए देना वारे मी देना वारे आई तो मार यरना तो मा तीला तीला सुरागु सिम्या मा यरना सुरागा लोगा माले यरना रिशिदे रे सिनी जाओ तमरम्यारे यरना रिशिदे आरा रिशिदे बगुआ गंशी जारे लोगा मा यरना सिंग गंशी बुला आरे यरना ने पोजी पोहो गंशी बुला गंशी डे डे पिन्या शिदे बगु यरना ये तुने बगु रे गंशी डे आरे यरना दी कोलो या बो सांगो या रे दिया ने बिलो नंगे जाओ मना अमेरिकन दो मना बे दो मना डॉलरी मुरी म्याई शिंग को दो निया दो लो म्याउ ला आरा बाबू ला กูชาถ่าเดกูบะสังกากูตั้วลุยากูปู่ล่ะหอบพี่เนาะตุนยากลาปู่ล่ะกูชาได้ปะสังกูปู่ล่ะเป้ซิงตะปุ้ยสิเดตะไม้มองตะตองเนี่ยยองตั้วรอไอ้ยาได้มวยเนี่ยกูตั้วเนี่ยตั้วลุไม่เอาล่ะเอ้เดียนนี่พี่รอมันลีตั้วจินเนี่ยกากองซาวะเนี่ยตะไม้มองตองเนี่ยเวเมกูลุถ่าได้ปะสังเนี่ยกูเวได้กากากูลุยากูตะตองตะตาเนี่ยบ้าเนี่ยยองไม่ปู่ไปอูล่ะไอ้ลุซุยยินเยท้าออกไม่ผิดอูล่ะ มีมีฉันๆดาๆเนี่ยมิ้นเนี่ยเนี่ยกูรวยากูยอกอ่องตั้วနေနာကစိန်ပြည့်ကြီးเนี่ยယာတို့ကြီးเนี่ยပညာကြီးကပြေးတာလားတီလာရင်เนี่ยယရနာပြေးတာလားယရနာသုံးမပြေးတာယရနာသုံးမเนี่ยတီလာကပြေးတာတီလာရင်ဟောပြီเนาะရက်ွက်တဲ့မှာတီလာရင်တီလာရင်ဒါမနေရောတီလာเนี่ยမနေဘူးလားမနေပါဘူးယန်းနေရောတီလာเนี่ยမနေဘူးလားတီလာကိုသူတို့อ่ะယင်လို့စီးပြီးတော့နိဗ္ဗာန်တိုင်အောင်သွားနေတာတီလာတိဟုဆိုယင်စီးနေတဲ့ပုဂ္
ตีละเนี่ยยันยันပြီးတော့မဲသီလာတွေရမ်းမပြောပါနဲ့ဟုတ်ပြီနော်ဘယ်လောက်မြင်းမြတ်တဲ့တကြတာကိုမင်းမျိုးလဲမင်းသမီးလဲဖယားသမီးလဲဖယားသားလဲဒီလိုကြည့်ရမှာဟုတ်ပြီနော်သူ့ဘာသူမောမောချောက်ချောက်အထဲမှာတော့တိရတနာတိမရှိဘူးလားသီလာတွေမစင်မြန်းတာဘူးလားသီလာကုန်ယရနာကုန်ကြည့်ပါသူယရနာတိပါလဲယရနာသုံးပါးနဲ့သီလာယရနာတွေထိမ့်မထားဘူးလားအဲ့လိုဆိုဒီသီလာယရနာယရနာသုံးပါးဒီ နေနေကြပါလားမြင့်မြင့်သွားသလားမြင့်ပါပါဗျာဒစိကြီးတွေဘွယ်တူးကြီးတွေဘုံတူးကြီးတွေရာကြီးကြီးတွေအဲ့ဒါအသေးပါလားအသေးပါဗျာအဲ့ဒါကဘွတ်နေမှာမာနတွေတက်ဟုတ်ပြီနော်သီလနဲ့မာမာနရှိရင်အဲ့ဒါဂျွန်းတော့မောက်ကောင်ကြငွေရှိလို့ငွေမှန်တက်တယ်ပညာရှိလို့ပညာမှန်တက်ပညာမှန်တက်မလာဘူးလားအဲ့ဒါတွေကမှန်တက်တာကောင်းကျိုးလားဆိုးကျိုးလားအဲ့လိုဆိုကိုရတဲ့မှန်ကြီးကကိုကောင်းတဲ့ဘဝကိုမြင်နေ
ไอ้มันเด็ดดอกมันซอชิมันยีเด็ดปู่กว่าดุญญาฉิตามองล่ะอ่าหอบพี่เนาะมันซอได้เล่นเนี่ยดุญญาโกไต่ไข่นี่มั้ยซื้อยิงอะล่ะเล่นเนี่ยมันซอล่ะเล่นเนี่ยตะมิ้วเว้ยมันไม่ใช่ดุญญาไต่บ่มล่ะฉะหว่าลุกกว่าซะมันไอ้ซอกะบ่าจี้มะญีญานอู้ซื้อยิงบ่าดิชิโดมะญีญานอะนี่มันนี่บ่าดิถั่วล่ะโดญญานยีเด็ดอะเหมี่ยวยีเด็ดเล่นเนี่ยยีถั่วมะล่ะอูล่ะอะล่ะบ่านี่ถั่วล่ะ มานะตู้อะตู้อกองจี้ดอซวยจี้ดอซวยถั่วมะล่ะอูล่ะโจจี้ดะตะวะโจอาโกเนี่ยมันไม่ได้อูล่ะมันจี้ดะปู่กูบาริตะละเน็ดดิตะเดมันจี้ดะปู่กูบาริตะแลแจกก็แลอัตตะตะเดคุยก็แลอซวยตะเดโจรีนวาดิจ้วยดิมะตะอูล่ะซีนี่มันนี่ตะเดมันจี้ดะปู่กูดอซาจี้ดะปู่กูดอซาจีมันจี้เลอะโทดอซาเนี่ยไต่ไข่แมละเน็ดดิตรุมามาปาล่ะอูล่ะละเน็ดดิจี้ดะปู่กูดิบาจ้องจี้ดาแล มันจ้องชีดาอมันไม่ติโลยรณาไม่ชีโลตีลาไม่ชีโลตะไลษาผิดตามันเนี่ยปองว่าတော့อสวยကြီးတွေလက်နဲ့ကြီးတွေရှိတာထိုຢာတို့တွေအာနာတွေပညာတွေဟာသူတို့တဲ့လောကတော့ခဏတော့ကောင်းပါတယ်သေတော့ဘာဥချသေးတယ်လဲအပဲလေးပါထိုးမချဘူးလားတုံးတိုင်းရေးဈေးပေါ့ဗျာမတုံးတိုင်းရင်တော့ဗာလဲဈေးပဲပေါ့ဟုတ်ပြီနော်အေးအဲ့ဒါကြောင့်ဒကာဓမ္မတွေ လောကယရနာလေတဲ့ကိုစားလောင်လို့စင်းရဲလာပြီဆိုရင်ပတ်စံရှိသွားဝယ်စားလို့မရဘူးလားမိမိရဲ့ဒုက္ခကိုငြင်းအေးစေတယ်တဲ့မိမိရှာထားတဲ့ယရနာသည်ဘုသူ့ကိုငြင်းအေးစေတယ်မိမိရဲ့စားလောင်မို့သိမ့်မှုကိုလည်းငြင်းအေးစေတယ်တဲ့မိမိရဲ့မှာယောဂါတွေရလာလို့ချင်းဒီယောဂါကိုရှစ်ခိုးတောင်းမှမပြောအရာရှိသွားပြီးတော့ဒီယောဂါပြောင်းလို့လုပေးပါတမရာကြီးလုပေးပါလို့တတ်နိုင်ရဲ့လားဆရာကလည်းကျမယောဂါကြီးပြောင်းက
အေးအဲ့လိုစိမိမိကိုမှာကြားရောက်နေတဲ့
भेजो ने दिले योगा को पाप्या फूले मिमी ये यरनागा वे को कुसाबी वाले तो बोला यरना मशीने बोगा मशीने बोला ओ यरना शीने बोगा को नहीं निश्चे दे भेजो गुले कावे नहीं ने को ये साला मुद्दे में उठोगा उले न्यू नहीं ने को रिया ने मालिक तो बातो को जो मजाने मुबे माने चीनी जा रे अरे ये तो जाओ मिमी को तड़ाऊं तड़ाने बुसाऊं भी रे तो वो यरना मदे बुला दे रे मुझे वाले खाने मुझे कामा ปัสสันติโตยรณาเจริญวิจตํปรมยะเรยอนปัสสัมไม่เอาล่ะปัสสันละเจ้าตํปรมยะเจ้าตํปรมยะเลยปัสสัมเมยรณาเวไอ้ยรณาชื่อว่าแต่จี้ดิเนี่ยหลุดได้กะจ้ะยินๆญอนๆตะต่องตะต่าบ่งชี้มณีเอาล่ะบ้าจ่องเลยยรณาจ่องทีมิมิยรณาที่บรรดุโจไปเลยโกบ่โจไปโปบี้เม็ดแต่ยรณาโปบี้တော့เมี่ยวเมี่ยวมาโจบ่ไปอยู่ล่ะไต่ตีตีอ่ะนี่ปัสสันเมี่ยวๆชื่อว่าไต่จี้ๆไม่ส่องไหนอยู่ล่ะยรณาเมียเลยเมี่ยนเลยเวเมี่ยนเลย
lai yadana shi da ba be de pinya tat de so pat san ya bo ba be yadana ri ya o se pinya shi do pat san shi ya lu shi do sain ni naga de ka de tai de ma lou la e ai lu yadana ri shi de yin ni we ra le pinya le yadana a phu ba be de ya lu ba wa le yadana a phu ba be de kon na ji de lou da le ba le yadana a phu ba be a long wa yadana ya bo lou ni ja da ba ที่ยันนาดีมีมีรู้ตายดมีสีวายตัวไอ้ลายนี่ท่านจะมาเย่อะไรเย่ดีโอ้กงน้องโอ้ท้าวปะสาวสาวปังโบนายเน่ไอ้ดอกยันนาไม่ใช่เด็กบอกว่ามาด้านในมืออุจิโนตะการเลยโดนเรียกจ้วเด็กอาจจะร้องแล้วมาเนาะป้องเดียร์นี่เปล่าพอจีเสียตัวเด็กกูไปจีสังหงตัวเราน่าเสียงาไม่เล่าเนี่ยดูเลยไอ้เราก็ดูตาเด็กเข้าท่าละตรงนู้นตรงนู้นเนี่ยกายตัวเขาสูงหนาอะไรมาล่ะมาลุนี้ก็วัวลุงนี่เนี่ยสาวลุงนี่ป่ะโอ้เดี๋ยวกาลังมาชี้เนี่ยแต่กายดีงาเกี่ยวมาแต่กายดีเขมยาลุงวันนี้พ่อไม่สนใจจะก้าวเดินมีแต่ว่าไม่ไล่มาล่าลุงมีแล้วตัวจ้าลุงจีโอ้งาเล่ไปก่อนทีตัวเล่บ้ามาเล่ไม่เบี้ยวบลูฮาวาลีบ่ตัวฮาวาจะรอเลี้ยวลาบ่อันเกิดกายดีเขมยาลุงบ้าบีซีเดียลุงมีแล้วไม่เบี้ยวนั่นตัวเบี้ยวบ้าเบี้ยลุงเขมยาลุงกูเนี่ยเราชิมไปเลยกูก็ไหนนะเว้ยตู้เดวาระกูเดียร์มาสักกะมาวันละเว้ยไอ้เดี๋ยวเราก้ามุชเดียร์นี่อาจีโตเร่บลูลูดีทุกข์ใจตู้เป็นไหนมั้งเลยไอ้เราอุจิยาเกย์ราบกูราบชิมไปยาเร่ขลิมบุญไหนลูก้ามุชลูมีกูท่านาราลามาเดลูพี่อันเดมลูเดลเลสเอาหนีนะป้ามุชลูก้ากูไปก้าชิมดีทุกข์ข้ามบ้ามละมีกูเต้นนี่ไหนดีทุกข์ข้ามบ้ามละแต่บาบิลูเลยยันนาบ้านสามีชีดูก็ฮอบีเนาะไอ้รบ้านสามีมาชีลีมาชันนาลีเวอานามีมาชีอินมันไม่ได้เป็นเนี่ยบ้านสามีชาวเมืองมีมาไม่ยาวละปีนี้เนี่ยมีมาแต่ไม่สูงสิ่งเลยบ้านสามีมาไม่ยาวละยันนาใจดูมีมีสิ่งอยู่ยุโกชันนาเอาส่วนไหนนะยันนาว่าเวกูรู้ยาวเนี่ยตัวไหนนะเดชเอาไหนนะเลยยันนาว่าเวอากรดูเรื่องอะไรมาดีในบ้านนั้นตาพี่สิ่งอยู่หัวดูสิในบ้านยังมองไม่ยุ่งยิ่งละเป็นอะไรตัวมันเลยยันนาเนี่ยตีลายินยันนาเนี่ยมองตีลายันนาคุณพี่อะไรต่างยันนาตัวมายันนาที่ยันนาเนี่ยมาบ้าไปเนี่ยในบ้านตัวลูกยาวมันละเออไอ้ตัวมันในบ้านตัวมันยินฮะอับไปตัวมันยินสิเดไปนับไปยินเลยบ้าไปนี่เลยเยอะเยอะขมิ้นใจแต่ละเยอะจนน่าท้องตีลาตมาดีปีนี้เป็นนับไปเลยอะไรไปเนี่ยมันนับได้ไปยังบ้าไปมาเลยโอ้คุณขมิ้นอะไรอยู่มาบ้าอยู่มาเลยในบ้านตอนนี้ไม่กินสีบ้าไม่ยินยี่มาไม่กินพองยี่มานับได้เฉยกันอับไปยี่อับไปมาเลยโอ้ตาจอมลูกเยอะละตีลาอยู่เลยตีลาอยู่เลยเลื่อนเลยไม่เบาเลยในบ้านตอนนี้ในบ้านยี่เนี่ยปัทมาอับไปไม่ได้ตีลาอับไปกูอยู่ละบ้าพี่จิโนอยู่ละเลยในบ้านยาวชิโนอ๋อตัวบ่บินอ๋อทีนี้อยู่ไม่ดีละอัลลากาอยู่ละโมกว่าบูเดียร์ได้บิลโอนาดีทุกข์ดันดรามาจีเนียร์ได้ทุกข์อะไรทุกข์ยี่อามันนั่งซีเนียร์ไอ้ตัวเจ้าทุกข์เขายาในบ้านตัวยาวชิโนต้องไปลงบัตรในนวัดเดบิลโรดบายโนบีบาเฟียลูดาวน่าว่าไม่มีละเรื่องนี้อยู่ไหนละบอลลูโบก็ไม่ได้อยู่อะไร
ဘုံကံကြီးမားတဲ့ပုဂ္ဂိုလ်တွေမမိပြီနော်ဘုံကံကြီးမားတဲ့ပုဂ္ဂိုလ်တွေတရားသည်ဒုက္ခပါကြီးမမိရလားအဲ့တော့မှာတရဏဂုံလို့လဲခေါ်ပါတယ်တဲ့ယတနာသုံးပါးဘယ်လိုခေါ်လဲတရဏဂုံဆိုတာတရဏဆိုတာတတ်တာပါတဲ့တရဏဆိုတာပါလဲမတယ်နော်ဥမာလူနှစ်ယောက်ကယံပြီးတဲ့တယောက်ကတုံးတယ်တယောက်ကဓာတ်နဲ့မိမိယံပြီးပြီဆိုရင်မိမိရဲ့အသက်ကိုကာကွယ်တာဒုက္ခမားလည်းသူ့တို့ပဲ ကိုယ့်ရဲ့ယံသူကိုကိုပြန်တတ်ဖို့ကိုယ့်ကာကွယ်ဖို့အတွက်မိမိရဲ့အာကိုရပါလေဒုသမားကဒုဒါသမားကဒါလှုပ်လို့ရပါမလားလှုပ်ရင်သိမှာဒုသမားလှုပ်ရင်ဒါသမားခုတ်သေးရောဒါသမားလှုပ်ဒုသမားရိုက်သေးရောမိမိရဲ့အာကိုရကိုလှုပ်လိုက်တာနဲ့မိမိသေခြင်းပဲတဲ့ဆေးရခြင်းပဲတဲ့အဲ့တော့မိမိရဲ့လက်နဲ့တူတာဘာလဲလို့ဆိုရင်ဖရာတရားတန်ခါယန္တနာသုံးပါးသည်တဲ့ မကောင်းတဲ့ဘဝအပေလေးပါးကိုကြတဲ့ကြစီတဲ့အကြောင်းကိုမသဘူးလားခုနငါဘဝတိလာပြုတ်ကြရင်ဘယ်ရောက်လဲယန္တနာသုံးပါးမရှိရင်ဘယ်ရောက်လဲအပေရောက်တယ်ခမရတို့လည်းသားနဲ့မရနဲ့နေတာပဲခွေးတွေလိမ့်စံတော့သားနဲ့မရနဲ့မနေဘူးလားကိုယ်မွေးတဲ့သားခွေးမကြီးရောနှုတ်မတိုက်ဘူးလားခမရတို့ကနှုတ်မတိုက်ဘူးလားသားသမီးတွေရောခွေးတွေကမဆော့ဘူးလားပျော်နေရခမရတို့ကမပျော်ဘူးလားအကုန်လုံးလည်းမအိတ်ကြဘူးလားအကာမ
ตะไคลินตรุเลตะชิ้นไม่โซกูล่ะโซเนี่ยอูเนี่ยเทยเปียวนี่ล่ะเงินกลิตะชิ้นโซคุยเราโยชินย้ายเดขะมะรุโยชินเนี่ยเนี่ยโคยเราโยชินเนี่ยเนี่ยเหมี่ยวดิยอมะกะอูล่ะขะมะรุก็ไม่เนาะไอ้ตรุเลเปียวได้ชวนได้นิสากีดาวะอกุไม่ตักกูล่ะดาบิไม่ดูมีเวละดาดิสมีเดตุเลซะโลชิยะนาทุ่งมาเนี่ยงาบาติล่ะตรุมาชิล่ะอะดาจามุโลยะนาทุ่งมางาบาติล่ะไม่ชิยินอตุรุเว ဟုတ်ပြီနော်သဘောပေါက်ပြီနော်တီလာဟာမိမိယရနာသုံးပါးတည်တဲ့လွတ်လို့မရဘူးတဲ့ကြောက်တဲ့ကြနေတဲ့လူတယောက်ကသူဒီကြောက်ကတည်းကနေတက်เสียလမ်းဘာမှမရှိအောင်သေးရတော့မှာအဲ့မှာသူကအောခေါ်တယ်အော်တဲ့ကကျတော့ဘေးကခင်းကိုတဲ့လူတယောက်ကတွေးတဲ့ကကျတော့အော်အောက်မှာလူတယောက်ငါမိတ်ဆွေကြနေပါလားဆိုတော့သူကနွယ်ရိုးကုန်ပြီးနွယ်ရိုးချပြီးချပြီးတဲ့နွယ်ရိုးကိုဒီဘုတ်ကိုသေးသေးချီချီဆွဲကင်ထားမှလ
मिमी ये अदे दे म्या दावाशी दिले आई बोगो छाविले चुवा मिमी अदे दे म्या सामू मठा आउला ये अगले जो कम्यारू मैं ये लेसन पे डा अदुर के सुरे सिंहे दे जाऊजी दे मजाओं बाने स्वेठाम तीला ने यरना दोमा आई ना यरना दोमा दी अबेली बा जाजी दे अजामु दे आरा को तरना लु कोरे तनिया भी बोमे सुरे आगू ठाई डा ने बागो ปัสสังชีอากุไตเตปัญญาชีอากุไตเตมิมิยะยันตุตุยมิมิเลนะติอากุไตเตมิมิอโมกาติมิมิเตอากุไตเตมิมิยะสาวนีอนุยเรติฉันเนกาอากุไตเตมิมิยะตองติปูเรกาอากุไตเตปูเรกามายะตองมะชิปูโลซีเรอากุเตยะตองลิกะตองมะชานาหูล่ะมิมิฉานายายาโบอะตเวมิมิอากุชายาบะเมบาชาอะมเลมิมิอเปลีบาติอโลซีเรบาเรติซีเร โลกะเนี่ยไม่ย่ออ๋อมิมิโดไม่ผิดมะนี่กูเจียซะไปตีละยะนาโตมาอู้ซิงอ่ะจูลีฉไปไล่บีตุ๊ชะมะล่ะซ้วยไก่นามะครับดีติฉีมะลွတ်ฉายินเนาะตั้วบีตาตะนะเนี่ยเปลี่ยนบีตะคาจุนไหนมูลูตะคาผิดไหนมูเค้าเหมียวเราอามาขันไหนล่ะครับอ๋ออะคู่จะเราตาตะนะจุนบีลูผิดบีตัตตะมะตาวนาติโดละบังอ๋อ ตุรกองอะคูโลซ้อมมานี่ดาโหนาจาบ่อติลุนลุนเกเกอล้นลุนกุมมายะနိုင်เกเดอล้นลุนยะနိုင်เกเดโดละบาจีเค้าเหมียวโดอยู่มะเนอูล่ะบาไปโลอยู่နိုင်ดาแลองค์กันจีมาโลยังก่อนจะจ้องเนี่ยนี่ดาปาล่ะบ่ปาวาโหเอไอ้ตรงมาดาวมะโลยินเนี่ยกาซีอาบอดี้ไบอิญิไมกียาไบชื่อโลอะคูแลเดแมกกินผองจีแมกกินเย็นจีอา အပိုင်းသုံးပိုင်းမှာအခြေခံပြည့်တဲ့တိလအပိုင်းကိုခင်ဗျားတို့ယူနေတာဟုတ်ပြီနော်တိလပိုင်းယူပြီးတော့ယတနာသုံးပါးမိမိတို့အာကိုပြီးတော့မိမိအပေလေးကကြမယ်အကြောင်းကိုလည်းတတ်တာလက်နဲ့သဘောရန်သူကိုတတ်တဲ့အခါမှာလွတ်လို့မရဘူးဒီယတနာနဲ့ဒီတိလလွတ်လို့ရှိရင်ဘုရားကြီးတို့အပေလေးကကြောက်တဲ့ကြားရရဲ့ဗျာသူများအသာခံဖို့သူများခိုင်ခံဖို့သူများဗဇာထဲရောက်ဖို့အဲ့ဒီလိုဘဝမရောက်ချင်လို့ကြောက်လို့ဒီယတ
ဦးဇင်းတညာပြီးမဲ့ယန္တနာသုံးပါးနဲ့သီလလွတ်လို့ရပါမလားမရပါဘူးလွတ်ရင်ဘယ်ထဲကြောက်ဘယ်လေးပါးကြောက်တဲ့ကြောက်သီလနဲ့ယန္တနာသုံးပါးလွတ်ပြီလို့ကိုယ့်ကိုယ်သိရင်ငါဘာဖြစ်သွားပြီလဲဘယ်လေးပုံကြောက်လောဘတွေကြီးနေမဲ့သို့တော်လည်းပဲယန္တနာသုံးပါးနဲ့ငါဘာသီလတော့လုံးမယ်စားခြင်းနဲ့လောဘအဲ့ဒါတော့ရတယ်ခုနဝိသမလောဘကြီးပြီဆိုရင်တော့အာဟုသူရောက်သွားပြီဟုတ်ပြီနော်အဲ့တော့မိမိတို့ဒီညယူရမယ်အပေလေးပါးကိုတည့်ရဲ့ရောက်စေတဲ့သီလ၅ပါးရဲ့ယတနာ၃ပါးရဲ့ယူပါနည်းတဲ့တန်မို့လားဗျာဘယ်ရပေးတာလဲတက်ကြတာကဝင်မင်းမျိုးဖရာသားတော်ဟုတ်ပြီနော်အားရကိုပေးမှာအားရကပေးမှာယတနာမရှိတဲ့ပုဂ္ဂိုလ်နဲ့ရှိတဲ့ပုဂ္ဂိုလ်ဘယ်လိုกว่าလဲသီလရှိတဲ့ပုဂ္ဂိုလ်နဲ့မရှိတဲ့ပုဂ္ဂိုလ်ဘယ်လိုกว่าလဲဥပမာတရားခွက်ထဲမှာတခါကြီးတယောက်ကအလတ်တန်းစားချမ်းသာတယ်ဆိုပါတော့သူတဲ့ချမ်းသာတဲ့ပညာရှိတဲ့ပုဂ္ဂိုလ်လည်းရှိတယ်သူတဲ့နေနဲ့ရှင်းသာတယ်တခါလေးဟိုမူးတဲ့ကောင်နဲ့ယူတဲ့ကောင်နဲ့အပေါင်းသင်းလို့အကုန်လုံးသူကခေမင်းပြီးပေါင်းနေဆိုတော့အဲ့ဒီအချိန်မှာတတိယသူကအလူလောက်တော့ရက်ွက်တဲ့ရှိတဲ့အပေါင်းသင်းတွေအကုန်လုံးဖိတ်ခေါ်နော်ယာလူရှိတဲ့ပုဂ္ဂိုလ်ပတ်စံချမ်းသာတဲ့ပုဂ္ဂိုလ်သူတဲ့နေတဲ့ပုဂ္ဂိုလ်ခုနလိုမူးတဲ့ပေတဲ့ပုဂ္ဂိုလ်အကုန်ဖိတ်ခေါ်ဖိတ်ခေါ်ပြီးတော့အလူတန်းလေးလည်းလာလဲလာတော့အရာရှိပုဂ္ဂိုလ်ချမ်းသာတဲ့ပုဂ္ဂိုလ်တွေလာတော့တကယ်ကြီးဘယ်ဟုတ်သွားမလဲအောက်မှာထားမလားအပေါ်ကိုပို့မလားသူတို့ကအပေါ်နဲ့တန်တဲ့အတွက်ကြောင့်တငယ်ချင်းအထက်ကိုကြွားပါကွာ။ဟုတ်ပြီနော်။အဲ့လိုနဲ့မူးပေတဲ့ကောင်လာတဲ့အခါကျတော့ဘယ်လိုလုပ်လဲ။တငယ်ချင်းအောက်မှာခဏနေပါဦး။အောက်နဲ့တန်တော့ဘယ်မှနေရလဲ။အထက်နဲ့တန်ရင်ခင်ဗျားတို့ဘယ်တဲ့တန်ရတာသွားမလဲ။အထက်နဲ့တန်ရင်ဘာရမှာ။ဓမ္မကုံ၃ပါးနဲ့ငါးပါးသီလရမှာအထက်နဲ့တန်တာ။ဟုတ်ပြီနော်။အထက်ကိုဆန်းရင်အထက်နဲ့ဒါနာယူထားပါမမိပြီလားအဲ့အောက်သွားရင်တော့အကုန်လုံးလွတ်ချလိမ့်ဖို့လွယ်လွယ်လေးပဲဟုတ်ပြီနော်အဲ့ဒီလိုပဲတဲ့ယန္တနာ၃ပါးနဲ့နှလုံးအိမ်ထဲထည့်ပြီးငါးပါးသီလနဲ့နေတဲ့ပုဂ္ဂိုလ်တည်တဲ့အခါကျတော့လာပါပြီဗျာနော်ဖရာတရားတန်ခါယန္တနာ၃ပါးမရှိတဲ့ပုဂ္ဂိုလ်ယန္တနာ၃ပါးနဲ့သီလမမြဲတဲ့ပုဂ္ဂိုလ်ကသေခံကြီးကြောငရေကိုကြီးကြီးနော်လှန်ကြီးတွေကြိုက်တဲ့လူမဲကြီးတွေအချွန်တက်ကြီးတွေနဲ့မီးပုံကြီးတွေနဲ့အဲ့ဒီနမိတ်တွေပေါ်မလာဘူးလားပေါ်ပါပါဘုရားအောက်ကိုကြွပါခမညာလာမခေါ်ဘူးလားခေါ်တယ်ဘာဖြစ်လို့လဲသီလနဲ့ယန္တာသုံးပါးမရှိသာသနာကြောပေးပြီးသာမယဝရဖို့ပတ်စံရှိရင်ပြီးရောတရားထိုင်တာကိုနဲ့မဆိုင်တရားကျင့်တာကိုနဲ့မဆိုင်ဥပုသ်တော်ဆောင်တာကိုနဲ့မဆိုင်ဖျားရှိခိုးတာဝန်လေးအချိန်နဲ့ကိုရီးယားကကြီးပြဿနာပြေဆိုရင်ပြီးရောအိုကေဆိုပြီးစဲပုံကိုယ်တွေသွားရပေါ့သူတို့ရဲ့နမိတ်ကအောက်ကိုဆန်တဲ့အကြောင်းတွေပြုထားတော့အောက်မဆင်းဘူးလားအဲ့တော့တငယ်ကြီးအောက်ကိုကြွပါခမညာဟောအကဲယရနာသုံးပါးဖဲ့နေပြီသီလနဲ့မြဲနေတဲ့ပုဂ္ဂိုလ်အဲ့ဒီယရနာပါနဲ့ကြီးနေတဲ့ပုဂ္ဂိုလ်အဲ့ဒီပုဂ္ဂိုလ်ဒီသေခံကြီးကြတော့နတ်ပိုင်းရထားကြီးတွေအထက်ကိုကြွပါအထက်ကိုကြွပါလို့မခေါ်ဘူးလားဘာဖြစ်လို့လဲအထက်နဲ့တန်နဲ့ယရနာတွေရှိလို့ဩအရိကြတော့ဂိတ်ခွဲပြီနော်လမ်းခွဲပြီနော်အခုနေကတော့ तू ကချမ်းသာတယ် तू ရက်ွက်ငါးရက်ွက် तू ကဆင်းရဲတယ် तू ကဘာပြည့်တယ်ရှောက်ပြောနေတာယရနာသုံးပါးနဲ့သီလမရှိမသေးခင်ကြိုက်သလောက်တိုင်းခွာချမ်းသာတိုက်ကြီးကြီးသန်းကြိုက်သလောက်စိန်ပြီးရကြိုက်သလောက်ဆင်သန်းသို့တော်လည်းအပြင်းမှန်းဆင်းတဲ့ယရနာတွေကနရွက်ဖောက်နှာခေါင်းချိတ်လေပင်းဆိုလက်ဆိုရှောက်ချိတ်ဖောက်ဆိုတာနေလုံးသားနဲ့ထဲနိုင်ရလားဩဟောပြီနော်အခုဒီနေ့ညယူမဲ့ဘုရားတရားသံဃာယန္တာသုံးပါးနဲ့သီလကြတော့ဘယ်မှာထားမလဲခင်ဗျားတို့စိန်ပရကြီးသိမ်းမောတထောင်တန်နဲ့စိန်ပရကြီးနှလုံးသားနဲ့ထည့်လို့ရလားမရပါဘူးဗျာဒါဖြစ်လို့လေယံလို့ယံတပြူ၅ပါးနဲ့ခြံရံထားလို့ငါးလုံးမြင့်တတ်တာစီးရဲလို့တတ်ခန္ဓာလားချမ်းသာလို့တတ်ခန္ဓာဒါသူတို့ရဲ့ယရနာသေတဲ့ထီအောင်မပုတ်ဆောင်ဘူးလားလွန်ပွဲဆွေးပဲတချို့အမွေလူတော့တရဖြရဲ့မောင်နှမချင်းလည်းတကြရိုက်ကြရဲ့ရုံရောက်ခိုက်ရောက်နဲ့ဘာဖြစ်လို့လဲပတ်စံနေယရနာတွေအမွေလူတော့ပြန်ရတဲ့ရုံရောက်ခိုက်ရောက်နဲ့ဒေါသတွေမဖြစ်ဘူးလားအဲ့လိုဆိုဒီယရနာဒီအမြဲတမ်းချမ်းသာပါတယ်ပျော်ရွှင်ပါတယ်လို့အမခံနိုင်ရဲ့လားတပ်ပွဲတော့မရောက်ဘူးလားကိုရတဲ့ယရနာကိုတောင်းမဖြစ်စေဘူးလားအဲ့တော့ဒီယရနာအမြဲတမ်းချမ်းသာပါတယ်လို့ကိန်းစီပြောနိုင်ရဲ့လားမပြောနိုင်ဘူးအဲ့ဒါကြောင့်အာရိယရဏာသည်တဲ့ကောင်းတော့ကောင်းတယ်အစိတ်လဲပါတယ်တဲ့ဒါရွှေရှင်ငွေတွေကြောက်တံပရမရားတွေကကောင်းတော့မကောင်းဘူးလားသို့တော့သူ့ဟာဘာတွေပါလဲအစိတ်တွေပါတယ်အခုဘုရားတရားတန်ခါယရဏာသုံးပါးကြတော့ကောင်းလဲကောင်းတယ်အစိတ်လဲမရှိဘူးခင်ဗျားတို့ဘလောက်ချမ်းသာချမ်းသာဘလောက်ပဲအာနာကြီးပါဝကြီးကြီး
ตัวนี้ไปเลยว่าจ่าเราไม่สุดหรอกบ้านไหนจีตัดจีมากปีเดือนนี้ไปเรียนอะไรไล่บีซวยลุยาหรอกอืมไม่ได้เลยไม่ยากไหนบุญหรอได้ไปยืนนานสวยมาเลยเออกาวาดีลานเนี่ยยืนนานตรงมากอ่ะสวยที่ไหนส่วนสิอะไรกูไม่จ่าเอาไปสู้ไหนส่วนสิอะไรยันนี่เดี๋ยวมีแต่พวกนี้ไหนบ้านใดเอาปูสาวไหนส่วนสิแต่กูไม่จีบละจีก็ไหนเว้าพ่อทารุยาบังเลยเลดี้สู้ทารุยาบังเลยพ่อมาท่าเนื้อลงมาเรียม เลยเดี๋ยวสู้ทารุยาบังพ่อมาท่าเนื้อลงมาเรียมไปลูกท่ามาเลยเป็นยาท่ามาเลยส่วนเนื้อลงมาเนี่ยอากูเขมรุลโลกามาพยายามสิริเตเรโอ้ยงูเรตเจ้าวิลามีท้องเนตเตเรบ่ไอ้พยายามจะจ้อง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 วิลามีท้องเนตเตเรบ่ไอ
ပြောတာလားပူဇော်တိုက်တဲ့ဓာတ်တော်ကြီးကိုပြောတာလားအဲဒီမြတ်ဘာသာမင်းတို့ဘာသာကွာတဲ့ဥပ္ပုံကြီးသဲပုံကြီးကိုရှိခိုးတာပါတဲ့အထက်ကဓာတ်တော်ကိုမမြင်ဘူးဟုတ်ပြီနော်အဲ့တော့အဋ္ဌိတဲ့နူးညံ့တဲ့ဩဂိရိတဲ့ကြောင့်ဗီလာမေထုံးတဲ့နူးညံ့တဲ့ရုပ်ဖြစ်တဲ့အလျားတဏအနန္တတော်ရှိတဲ့ဒီယုတ်တရားကြီးရဲ့အထက်ဌာပနာအတိုင်းနှလုံးအိမ်ကြီးပေါ့နှလုံးအိမ်ကဘာတိုက်
ခရတရားတန်ခါယရနာသုံးမအမှန်ကိုမကိုးွယ်ဘူးသီလကိုဖြည့်စည်းပြီဆိုအဲ့ဒါကတဏှာတိုက်ကြီးပေါ့ဟုတ်ပြီလားခမရတို့ကိုသီလနဲ့ယတံပြီးတော့ဘာသာကြီးဖြစ်တယ်တဏှာတိုက်လောဘတိုက်ဒေါသတိုက်တဏှာတိုက်ကြီးဖြစ်နေတယ်အပယ်လေးပါးသွားမယ်စီရင်နေထားတဲ့ဘာနာတိုက်ကြီးဓမ္မဘာနာတိုက်ကြီးထားတော့မယ်ဟုတ်ပြီလားအဲ့ဒီလို ယတနာသုံးပါးကိုနှလုံးသားထဲမှာထည့်ပူဇော်ပြုနှလုံးသားထဲရသွားပြီးရောက်သွားပြီဆိုတာခုနအလွန်အလွန်တန်မိုးရှိတဲ့ယတနာကြတော့ဘာနဲ့ယူပြီးဘယ်လိုပူဇော်ရလဲတဲ့။ဟောဗုဒ္ဓံကိုသိပြီဓမ္မံကိုသိပြီကပြောတော့ပြောပြီဗျာဘယ်လိုပူဇော်မိလို့ဘယ်လိုရတာလဲ။ကောင်းပြီအဲ့တော့ဦးသိန်းကမိမယ်ယောဂီတို့အလွန်စင်းရတဲ့ဟိုခင်ဗျားတို့ချမ်းသာတယ် ချမ်းသာတဲ့ပုံကိုယ်တွေကမိမိရဲ့စိတ်နဂါကြီးတော့ရှိပါတယ်အဲ့ဒီတဲ့ကကျတော့စိတ်နဂါကြီးဝဲနဲ့ငါစိတ်နဂါကြီးလို့ဆွဲလို့ရတာမရပါဘူးအဲ့တော့စိတ်နဂါကြီးလို့အဲ့ရလို့တော့ပြန်ပြီးမဆွဲဘူးလားဆွဲပါဆွဲရစိတ်ထဲမှာမရှိဘူးလားရှိပါဘူးစိတ်ထဲမှာမဆွဲလို့အယူစိတ်နဂါပတ်တော့စိတ်နဂါလူရှိသေးလားရှိပါဘူးတဲ့ဒါပြကောင်းပြီတချို့အိမ်တော်ကြွားတယ်မိဘနဲ့ခွဲခွာ ခွဲခွာတဲ့ခါကျတော့မိဘကိုမမြင်ရတော့မိဘကိုမြင်တွေ့ကျင်တော့ဝေးတော့မတွေ့နိုင်တော့ဓာတ်ပုံရိုက်အိမ်မှာချိန်တာနဲ့အမေးပုံအဖေးပုံရိုက်တာတော့အဲ့ဒီပုံလေးကိုကြည့်လိုက်တာနဲ့အမေးရဲ့အဖေးရဲ့ပုံမှာတကယ်တွေ့နေရသလိုမယုံကြည်နေဘူးလားဒါပဲနဲ့အဲ့ဒီစေးသားရဲ့ဂုံတတ္တိကအခြားစေးသားဂုံတတ္တိနဲ့တွေ့ရလားမတွေ့ပါဘူးအမေးပုံအဖေးပုံနဲ့တူးမနေဘူးလား ဒါကိုပဲတကယ်အမေတကယ်ဖေနဲ့တွေ့နေရတယ်လို့မယုံကြည်ဘူးလားအဲ့လိုဆိုဓာတ်ပုံကိုကြည့်တာဘာနဲ့ကြည့်တာယုံကြည်မှုစိတ်နဲ့ကြည့်တာဟောပြီးတော့တကယ်ဓာတ်ပုံကြီးစိတ်မှာစကူမှန်သိပါတော့လဲပဲအဲ့လိုအာယုံမထားတော့ဘဲနဲ့တကယ်အဖေတကယ်အမေကိုတွေ့နေရတယ်လို့ယုံကြည်မနေဘူးလားအဲ့လိုဆိုအဲ့ဓာတ်ပုံဘာစိတ်နဲ့ထားမှာလဲယုံကြည်တဲ့စိတ်နဲ့ထားမှာ အခုတော့ဘုရားတရားသံဃာယန္တာသုံးပါးကိုဘာနဲ့ပူဇော်မလဲ။ခုနဒီဘုရားတရားသံဃာသည်အပေလေးပါးကိုလွတ်စေတယ်။အပေလေးပါးကြရမှလွတ်စေပြီးတော့ကာကွယ်ပြီးတော့မြတ်တဲ့ဘဝအနေနိဗ္ဗာန်တရားအောင်ပို့ဆန္ဒဒီဘုရားတရားသံဃာယန္တာသုံးပါးနဲ့ဒီသီလကြောင့်လို့ယုံကြည်စွာကိုးကွယ်ပူဇော်ရမည်။အဲ့ဒီယုံကြည်တာကိုပါဠိလိုတရားလို့ခေါ်ပါသည်။ဘာလို့ခေါ်သလဲ။အဲ့ဘုရားတရားသံဃာယန္တာသုံးပါးကိုဘာန
ตีละเนี่ยยรณาကိုအတိတ်ပဲနဲ့ရှင်းနေတော့သဘောတဘာဝတီလာပြတ်တာနဲ့ဘဝနေကြသွားပြီးအငရဲ့ကြပြီးဆိုတော့မသိဘူးလားမယုံဘူးလားယုံတယ်ဒီယရနာတိမြတ်တဲ့ဘဝကိုပို့ဆောင်တဲ့နိဗ္ဗာန်ကိုပို့ဆောင်တယ်ကိုမယုံကြည်ဘူးလားအဲ့လိုယုံကြည်တဲ့သရာနဲ့
ยันนาตุมะโกอเมนปูโซปิ๊ดงาวะทีละอเมนลงนี่ยินโทปกโกติอเปลีวะจ่าอ๋อล่ะไอ้တော့ตระหาเนี่ยไข่เมี้ยปิ๊ดปูโซได้จ่าตระหาเมี้ยเนี่ยปกโกโตมุตระหาเมี้ยปิ๊ดเนี่ยนิพพานไตอองตั้วเมปกโกโลเปียวโลไม่เอาล่ะอะห่ากูมะทาไล่ปาบาลีโลตระนุตาริตอตาบันปกโกบาปกโกเลยตระนุตาริอ๋อบ่บ่พี่เนาะตอตาบันสุดา ตันตระเลยามะตันตระลွတ်ยะขานาชุอะตันตระลွတ်ยะนิพพานดิโตปานันตะไตอองตันตระเลยามะสติมิลันควยปิ๊ดนิพพานไตอองชีตุชีตุยอกอองตั้วตั้วนี่เดปกูบาก็เลยตอดาบาไนบันยอกปิล่ะได้ไนบันยอกพุโดตาสุมณีปิล่ะบาเนยินเดราเลตระราเนตระราเนยินเตปิ๊ดนิพพานโกตั้วเมปกูบะลุขอเลยตระนุตารี ตอดาบันปกไตบลุไขมีอ่ะมาเลยบลุปกกูမျိုးเลยญัสวาพยาเล่แท้ก็วิตาขาโรอนาระเวนโนอ่ะตระหนุตาริตอดาบันปกกูดิญัสวาพยาโหไม่จีญูไม่ตุ้ยอ่ะไม่พูเมียนยังไม่หนีနိုင်หูแต่การนี้ญัสวาพยาดีษะสายปั่วว่าลูกนี่ตู้ไม่หนีနိုင်หูไม่ถ่ายနိုင်หูพี่นี่เหรอชิงนี่ตัวอนาดาวไล่ขึ้นอ่ะเนี่ยอาชิงเมียปั่วว่าอย่างเป็นไม่ว่าเปียพยามันมีไม่ตุ้ยไม่พูกันไม่หนีနိုင်หูไอ้หลอกตัวจีญูล่ะ အဲ့တော့မြတ်စွာဘုရားခြေသမီးတဲ့ငါဘုရားကိုမေးလျော့တဲ့အချိန်မှာရှိသေးလားလို့မေးတော့မာနဘုရားဘုရားတပည့်တော်တို့ကာမဂုဏ်ခံစားနေတဲ့အချိန်ကလွဲနေကြံနေချင်းမြတ်စွာဘုရားကိုကြည်ယူတဲ့စိတ်နဲ့ပဲနေပါတယ်ဗျာဟဲ့ခြေသမီးကာမဂုဏ်ခံစားတဲ့အချိန်လဲမမေ့နဲ့ဟောမေးလို့ရလားကာမဂုဏ်ခံစားတဲ့အချိန်မှာယရနာနဲ့သီလရှိသေးလားလွတ်မသွားဘူးလားလွတ်သွားရင်ဘယ်ဘဝရောက်သွားမလဲဩဘုရားက ကာမုန်ခံစားတော့မလွတ်လာဒီဖျားကြီးညီဝါလာလို့အသက်သက်မဲ့အကြောင်းမဲ့ပြောဖို့လိုသေးလားမပြောပါဘူးအော်အဲ့ဒီချိန်မှာလည်းသီလနဲ့ပြည့်စုံပါသေးယရနာပါနဲ့ကြီးကတော့ယရနာနဲ့ရှိမှန်တရားနဲ့ယုံကြည်နေပါသေးကိုယ်ပေါ်ကာမုန်ခံစားတာကတခြားယရနာကိုကြည်ညိုတာကတခြားဟုတ်ပြီလားမြတ်စွာဘုရားကအတ္တိလောက်မမေ့မလျော့မပေါ်မဆောက်လက်နဲ့လွတ်တာနဲ့ရန်သူနဲ့ခုနဒုဒေတာနဲ့ရှင်ကင်တက်ခဲ့တဲ့တစ
ने बाबी बाबी ले क्या बाबी ओ आरा जाऊँ टच्चे माँ मल्लो ने तो टच्चे माँ तेरी मम्मी बाने अरे माँ तने जारी बोनी माई तजे त्याना ले खा जाओ त्या वो या न्या निको मोले थी ना ऐ माँ तम्या तो खोली आ लारा अमेजी ऐ माँ तम्या तो खोली लाए लुईया नी रे अबे इलावा उन लोग जोड़ा नी लोग जान दौड़े दिल्लो जिना युद्धाव से जना ठारे गांग अटिया से नाम है पालो जिनो तो ठेई ना नहीं आ रहे हाँ नेगे न्या दुआ जिनो ला डोलारे लो जिनो ला यारु लो जिनो ला टैजी से म्याजी लो जिनो ला तो ठेजी बालो जिने आ रहे तो कुके शीला त्या नारा पूरे भी ने जाने न्याओ ने जी दा दुआ रा न्याओ ने नारे इमानिया रा ब्योरे काले जीवी दुआ में เกาหลีใหญ่นี่ยายบ่าวมีโหลนี่เนี่ยอุทุลีเนี่ยไอ้โหลเกาหลีใหญ่ทุกคนตัวเส้นนั้นชีวิตเนี่ยเราสมมุติว่ากาจีซีนายกูชื่อได้เทนเนี่ยได้จริงๆกูชื่อได้โหลเทนเนี่ยกุมนี้ลงงานนี่ได้อาชีพนี่ได้ไปลงกองกองลงตัวยินนี่นายโหลชื่อทุกคนตัวเลยโหลเทนเนี่ยพอดีล่ะเค้าไม่รู้จังคนน่ะชาวเนี่ยนี่ยาบาสิบาชิกูโหลตะเลยเอ้อะไรมากกว่าพอพี่เนาะ ไอ้พวกโกตระณเนี่ยอาชีพขันพี่တော့နေဘံကိုသွားမယ်ပုဂ္ဂိုလ်အဲ့ဒီပုဂ္ဂိုလ်တရားနုဒါရီတရားဟိုနာပြီးတရားနာနေရတာပီတိတွေဖြစ်နေတာအဲ့ဒါကဓမ္မကိုအခြေခံပြီးနေဘံသွားမှာမလို့ဓမ္မနုဒါရီသောတာပန်ပုဂ္ဂိုလ်ကိုခေါ်ပါသည်အဲ့ဒီလိုမှာမဟုတ်ပဲသားအကြောင်းတွေသမီးအကြောင်းတွေသားအကြောင်းဆိုသမီးအကြောင်းဆိုအလုပ်အကြောင်းဆိုတော့ခုနကလို့ပါဠိကြီးတွေနိုင်ငံကြီးတွေလောက်တော့လောက်ကြပါရ
ตีบี้ยินอเปรลีวาจ่แม่บี้ดาอเยยไม่จีอูล่ะไอ้หลอกอเยยจีดาบาชีดิแหละอ๋อไอ้หลอกจ้างคนเนี่ยช้องเนี่ยเนียบาดิเจตนาจีเผ็ดไปตีละเนี่ยเนียยินตอบีนาเดมาสิงนกะมะวยอะรอบาผิดล่ะตุนยากลุบี้บี้นกะไม่ชีโลสุบีดาเนี่ยลาตีดล่ะไม่ชีมีจีเดจ่วงจาวาล่ะมีจีบ่เน้นน่ะมาเว้ยหอบีเนาะเลเบ้มาซ้อจูมวยอะรอบาผิด ဘာမှမပြောဆွဲကြည့်ပြီးတော့သီလမရှိဘာဖြစ်လဲဘာမှမပြောဆွဲကြည့်ပြီးတော့သီလမရှိဘာဖြစ်လဲဖြစ်တော့ဖြစ်မယ်နော်လောဘကြီးပိတ်တာပြစ်မသွားဘူးလားသောတာကြီးဘာဖြစ်လဲမရဲကြီးမယ်
มาว่าจริงตะไลษันเปิ้มมามีมีเนาะมะเม้เนี่ยเนาะไปไอ้ดอกยะนิญญาอยู่เมยะนราเนี่ยตีละเนี่ยตันโพดิกวยปะมีไม่ติดตัวอูล่ะไม่รู้ยาบ่มล่ะหลุดรู้ยาบ่มล่ะนี่ดอเลยยะนราตุ้มมาเนี่ยตั้วดอเลยยะนราตุ้มมาเนี่ยลั้นเปอินอาตั้วเมซื่อเลยพุทธันตระนังกิสามีตะลั้นธรรมันตระนังกิสามีตะลั้นตังฆันตระนังกิสามีตะลั้นหอบีล่ะ တရားနဲ့သွားမယ်ယရနာသုံးပါးနဲ့သွားမယ်စားရလဲဗုဒ္ဓံသနာကိစ္စမိတလုံးဓမ္မန္တနာကိစ္စမိတလုံးသံဃာသနာကိစ္စမိတလုံးအတိလာထိမ့်မယ်မဟုတ်လိမ့်လားနဲ့တိလာထိမ့်မယ်ဘဒုပြည့်ပြည့်မပြည့်ပြည့်ကိုပါလို့တယ်လေကိုတိလာမပြည့်ဖို့လိုတယ်ကိုယရနာဖက်ဖို့လိုသည်ဘဒုသေးသေးငတိမာဖို့လိုသည်ဘဒုတွေဘလောက်ကြီးပွားကြီးပါဘလောက်ချမ်းသာချမ်းသာဘလောက်ပဲအာနာကြီးကြီးယရနာသုံးပါးနဲ့တိလာနဲ့ပ
ตีละเป็ดบาช้อจาวามเลยอเมลีบาช้อจาวามบ่าวล่ะ को को कह दे मा को सौना रे यराना तीला ताले को कह दे मा बालो योगी में दावा उला आरी छिया साबी कमिया तो दरानु दारी दौड़ा बामे हो भी नो ते आई तो आई यराना तो मारे का कोंबो ठोपुआ दिन्या ने मा बीबूरे अ कोंबो ने मटो ने ने जाओ फ़िया कोंबो को ठोमे फ़िया कोंबो कोंबो दिया म्यारे तोंबो बे ठोमे लगा ตะกวาโตตะกวาโตอะริกงโมกุมารานะพุทโธ 6 องค์พุทโธ 6 องค์ปิสงนอมุทาโตอะระหะโตลุมินะมินยะมามินโตอิกุโซทุโกไคโรมุไรโตตัมมาตัมพุทโธ ติสาลียะติสาลียะเตยามะโกติสาลียะไฉาฉินติมีโนมุทะโตติสาลียะยัสวาพะยาอามีสาลียะนิมันพะยาตะบี้โดโดสีนะเมนะมามีนะเมนะมามีเลสเสยาไถมาโมอยู่เลสเสยาไถมาโมอยู่ชิโกวาอิพะยาอะไรอยู่แม่ยรณาโก กงพุทธิโกจี้ပြီးတော့အားတော်ဝမ်းမြောက်နေတာကဲယူတော့မယ်နှလုံးတကားဖွင့်ထားလိုက်ပါဥဇင်းအပေးပြီဗုဒ္ဓံသရဏံဂိစာမိဓမ္မံသရဏံဂိစာမိသံဃံသရဏံဂိစာမိဗုဒ္ဓံသရဏံဂိစာမိဓမ္မံတရားတော်မြတ်ပေါင်းကို ตังฆังตังฆารโหมญะปองโกตระณังโกกวยาหูยฤทธิ์ตระณังโกกวยาหูยฤทธิ์กิสสามิกิสสามิมีเวสีกัปปาอิมีเวสีกัปปาอิทุติยามิพุทธังตระณังกิสสามิทุติยามิธัมมังตระณังกิสสามิทุติยามิพุทธังตระณังกิสสามิทุติยามิพุทธังตระณังกิสสามิทุติยามิ ဓမ္မံတရားတော်မြတ်ပေါင်းကိုသံဃံတရားတော်မြတ်ပေါင်းကိုသရဏံကိုခွေရာဟူ၍ဣစ္ဆာမိမိဝဲစီကပ္ပာယိတတိယံမိဗုဒ္ဓံသရဏံကိစ္ဆာမိတတိယံမိဓမ္မံသရဏံကိစ္ဆာမိတတိယံမိသံဃံသရဏံကိစ္ဆာမိ
Tadiyam bi dong jay miyao. Bodham ya swabhyago. Dhammandiya romya bongo. Sangandanga romya bongo. Tarana gogoya huyue. Hissami. Niwe sika bhai. Tidrana ghenam bari bongnam. ဥစဉ်ကတိဒ္ဓရဏကေနံပရိပုံနံဆိုတာကဒကာရမတွေဥစဉ်ပူဇော်ဖို့ပေးတဲ့ယတနာတွေကိုကြပြောက်မသွားစီနဲ့စောက်ရှောက်ကြလို့မှားတာအဲ့ဒါကိုအာမဘာနေဘာနေရှင်မြာအာမအရှင်မြာပူဇော်လို့ပေးထားတဲ့ယတနာတွေကိုအရှင်မြာပြောသလိုကြပြောက်မသွားအောင်နိဗ္ဗာန်တိုင်အောင်သိသိသွားပါမယ်စောက်ရှောက်သွားပါမယ်လို့ဘုံခံလိုက်တာမမေးပြီလားအဲ့တော့လောကမှာလဲစရိတေဘိဘီဆိုတော့ ဌာပနာထဲ့ပိတ်ပြီးတော့ဘာလို့ရလဲနှလုံးသားထဲမှာဌာပနာထဲ့ပိတ်ပြီးတော့ဘာလို့ရလဲထုံးသင်္ကန်းရွှေသင်္ကန်းကပ်မယ်ဟောပြီနော်အခုအလျာတဏနန္တထွာရှိတဲ့နှလုံးသားဌာပနာထဲမှာတည်ထားတဲ့ယတနာဇေတိတိပိပိဌာပနာပိပိအဲ့ဒါကိုအပြင်၅မျိုးနဲ့ကင်းတဲ့သီလနဲ့တူတဲ့ထုံးသင်္ကန်းရွှေသင်္ကန်းဆင်မြန်းကြဆိုဘာနာတိဘာတာဝေရမဏိသိခာဗနံသမာရိယာမိ ရတပြီတော်တို့သည်ရတပြီတော်တို့သည်သူတစ်ပါးသက်ကိုယ်တချင်းမှာသူတစ်ပါးသက်ကိုယ်တချင်းမှာရှောင်းခြင်းအားဖြစ်သောသိခါဘုဂိုသိခါဘုဂိုသမာရိယာမိသမာရိယာမိကောင်းစွာဆောက်တည်ပါ၏ကောင်းစွာဆောက်တည်ပါ၏ဒကာရမတွေသူများကိုသွားရရင်ကိုဘုဂိုဘာပြန်လို့သူများကိုသွားစေရင်ဟုတ်ပါဘူးအဲ့လိုကိုပြုတဲ့အမှုတွေပဲဟုတ်ကြ သူများသာသောသောတိုင်ကိုသူများမသာဘူးလားသူများသာတယ်ဆိုတာဘုရုသာတာလေကောင်းသလားမကောင်းရင်ရှောင်မို့ဟုတ်ပြီနော်သူများကိုငါသတ်လိုက်တယ်ဆိုတာငါကိုပြန်သတ်နေတာပါလားငါဒီသူများကိုသတ်တာငါကိုငါသတ်အောင်ဖန်တီးပါလားလို့အကြောင်းအကျိုးပဋ္ဌာန်းဒေသနာကာမပစ္စည်းဝိပါကပစ္စည်းဩဘိဓမ္မာယပရိစ္ဆာသမုပ္ပါတုတ်တန်ဒေသနာယပရိစ္ဆာသမုပ္ပါပဋိစ္ဆာထိုပြုတဲ့အကြောင်းအကြောင်းတိုင်း တန်ဥပါဒတူရာအကျိုးပေးမယ်ကိုကတော့သားလျောက်တတ်ရင်ထိုကံနဲ့တူတဲ့အကြောင်းကြောင့်တူရာအကျိုးကိုပြန်မပေးခွင့်ခံဘူးလားအဲ့လိုဆိုသူများကိုအကြောင်းသေအောင်တတ်ရင်ကိုယ်ကိုလည်းအဲ့လိုဆိုမရှောင်သေးဘူးလားအဲ့ဒီလိုအကြောင်းအကျိုးကိုသိပြီးယုံကြည်လို့ဒီသီလကိုဆောင်နေတာသဘောပေါ်မသွားဘူးလားနောက်တတ်ဦးမလားမတတ်နဲ့ဟောပြီအဲ့ဒါတရားနဲ့စောက်တည်တဲ့သီလ ကံကံအကျိုးကိုတရားနဲ့မယုံကြည်ဘူးလားအဲ့ဒါဘာလို့ခေါ်လဲတရားနုဒါရီသောတာပန်ပုဂ္ဂိုလ်မှမပြီနော်အဲ့တော့နောက်တစ်ချက်အာဒိဏာဒါနာဝေရမိသိက္ခာဗနံသမာရိယာမိအာဒိဏာဒါနာဝေရမိသိက္ခာဗနံသမာရိယာဘုရားတပည့်တော်တို့သည်တရားနုဒါရီသောတာပန်ပုဂ္ဂိုလ်မှမပြီနော်အဲ့တော့နောက်တစ်ချက်အာဒိဏာဒါနာဝေရမိသိက္ခာဗနံသမာရိယာမိအာဒိဏာဒါနာဝေရမိသိက္ခာဗနံသမာရိယာဘုရားတပည့်တော်တို့သည်တရားနုဒါရီသ
ကောင်းစွာစောက်တည်ပါ၏သူမြတ်ပစ္စည်းကိုယ်တော်ဘုရုပစ္စည်းပြန်ခိုးတာလေဘုပစ္စည်းပြန်ခိုးတော့ချမ်းသာလာစေရဲ့လားစေရဲ့ဘုပစ္စည်းကိုပြန်မခိုးနဲ့ဘောဘောပြီနော်ကာမိတုမိဇာဇာရဝိရမဏိဒိဋ္ဌာပဏ္ဏသမာရိယာမိဘုရားတပည့်တော်တို့သည်ဘုရားကာမပိုင်းပြမခြင်းမှာ ချောင်းချင်းအဖြစ်သောသိက္ခာပုဂ္ဂိုလ်သမာရိယာမိကောင်းစွာဆောက်တည်ပါ၏ဘောဘောပင်တော့ကိုယ်ဒီမှာငါဓမ္မသူများဖြစ်တယ်ငါဥစ္စာသူများဖြစ်တယ်မလို့ねကိုပြုတဲ့ကံကိုယ်ပြန်လဲကြခံရပြီဟောပင်တော့ကိုမျက်ရည်ကြတယ်လို့သူများမျက်ရည်ကြအောင်လုပ်ခဲ့လို့သဘောပေါ်ပင်တော့မုသာဝါဒဝေဒာနိသိက္ခာပုဏ္ဏသမာရိယာမိ ရတပြီတော်တို့သည်သူတော်ဘာအားလိမ့်လေပြောဆိုခြင်းမှာရှောင်းခြင်းအားဖြစ်သောသိက္ခာပုဂ္ဂိုလ်သမာရိယာမိကောင်းစွာစောက်တည်ပါ၏သူရာမိရယာမိဇ္ဇပမာဒဌာနာဝေဒာနိသိက္ခာပုဏ္ဏသမာရိယာမိ
ကျောတို့သည်သိရတောသာခြင်းမှာရှောင်းခြင်းအဖြစ်သောသိခါဘုကိုသမာရိယာမိကောင်းစွာဆောက်တည်ပါ၏ဤမာနိတိတရဏိနာပြေစင်ကနေစကုရမတိတံသာရကံကတ္တဝါဓမ္မအပမာနိနာသံပါရိထာ ရဟောလေပြီးတိလာလေပြီးလို့ပြီးတယ်ကျရဏပန်းစုံတိလာနဲ့ချုံတိလာနဲ့ခေါ်မယ်ဟုတ်ပြီနော်နှလုံးသားထဲမှာထားတဲ့ဌာပနာထားတဲ့ယရဏကိုငါးပါးတိလာနဲ့ချုံကုန်ထားပါလို့ဦးဇင်းမှာခဲ့ပါပြီဟုတ်ပြီနော်ဒီနေ့ညအဘိဓမ္မာတရားဖြစ်တဲ့ယရဏပန်းစုံတိလာနဲ့ချုံဆိုတဲ့တရားနာကြတဲ့တကူကနေသင်ကြောင်း တရားနာကြတဲ့သီလယူကြတဲ့သရဏဂုံယူကြတဲ့ယောဂီပေါင်းသူတော်ကောင်းတို့သည်ဤကောင်းမှုကံညာဤကောင်းမှုဂုံတဘုဂုံကြောင့်ပြစ္ဆုတ်ပံသန္တရာနှစ်ပြာသောဒုက္ခမှလွတ်၍လူချမ်းသာလူစည်းစိမ်နာချမ်းသာနာစည်းစိမ်ကိုကျင့်ကျင့်ခံစားရ၍နိဗ္ဗာန်မပြောင်းမီခံစားရ၍နိဗ္ဗာန်သို့ထူးသောဉာဏ်ဖြင့်လင်မြန်သောဉာဏ်တို့ဖြင့်ရလွယ်ရောက်လွယ်မြတ်မောပြီးလည်းနိုင်ကြပါသေးကုန်သတည်း အစီအစဉ်နှင့်ပြားဝဲမတီလူရှင်ဦးအောင်မျိုးဦးဒေါ်တီတင်ဝင်းမိသားစုခုနှစ်ဇင်းလမ်းမှကြီးမှငွေ3သိန်းချက်တိတရားစက္ကလူရန်ပေးပါရန်မေတ္တာရက်ခါပါသည်ဒါလို့ခေါ်ကြပါဘူးအာဒုအာဒုအာဒုအစီအစဉ်သုံးပြားဝဲမတီလူရှင်ဦးကျော်ဝင်းဒေါ်ညွန့်ရီသမီးမာလာလာမြင့်မိသားစုမှ ငွေသုံးသိန်းချက်တိတရားစက္ကလူရန်ပေးပါရန်မေတ္တာရက်ခံပါသည်။ဟမ်သာဓုသာဓုသာဓုအစီအစဉ်လေးပြားဝဲမတီလူရှင်ွယ်လွန်သူအမြတ်စွာယေရှုရှင်ဒေါ်ယေယီထေမိသားစုမှငွေချက်တသိန်းတိတရားစက္ကလူရန်ပေးပါရန်မေတ္တာရက်ခံပါသည်။သာဓုသာဓု ဒီစဉ်ကစေတနာရှင်ဦးတန်းလွင်မတ်တင်တင်ဝေးမိသားစုမှငွေချ900တိတရားသက္ကလူရန်ပေးပါရန်မေတ္တာရက်ခံပါသည်သာဓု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 သ
तमी मलाला मीदाजू कामू से भारे अभी जमा लुसी म्या ने रखा अच्छा लुसी म्या मीरो लुमू सुडाउं जाओ लव लिखते बा इदमी बोन्यं आदवे खयं वहां होतु इदमी दानं इदमी तीलं निभानता जिसयो होतु यादवी रोडु दी जनिन्या नाई विजमा दिया होतो स्यारो ई जंग दिंगन संसे ดีบาโตปิเวรุไนดีบาโตปิเวรุไนโลตโลอะตงปิยังโลตโลอะตงปิยังนวะกามะนวะกามะอากัปปิยะอากัปปิยะวุฑุฑานะโหวุฑุฑานะโหตราชวินลังตราชวินลังสกัลลุรัมมาอิสกัลลุรัมมาอิอีกองมูเนตะกวะอุเนตะกวะยะระนาตงมาตระนาตงมาทีละงาบาทีละงาบาสองเทยะโตสองเทยะโต ဒီဓမ္မတရားနာရသောဒီဓမ္မတရားနာရသောဘုသူတို့ကြောင့်ဘုသူတို့ကြောင့်ဘုရားတပည့်တော်တို့မိသားစုသည်ဘုသူတို့မိသားစုသည်ဣသုပ္ပံခြံသာဣသုပ္ပံခြံသာသန္တရာခြံသာသန္တရာခြံသာဣကံခြံသာတိုင်အောင်ဣကံခြံသာတိုင်အောင်အကျိုးပေးပါစေတည်းအကျိုးပေးပါစေတည်းကျောင်းထဲဆုံးနဲ့ပြေးဝရရှိကြပါစေဣသုပ္ပံခြံသာ ဣဒံပုညဘာကံဣဒံပုညဘာကံသဗ္ဗတ္တဒါနံသဗ္ဗတ္တဒါနံပါစီမပါစီမယသောလူကိုယသောလူကိုအိုင်တော်မူတိုက်သောအိုင်တော်မူတိုက်သောရှင်သူမြတ်ဗျာရှင်သူမြတ်ဗျာ
ဒီကဘာကို